ບຽບດີເນາະ ເປັນລະບຽບດີ. ເຮົາແຕ່ລະມື້ນີ້ ສ່ຳນີ້ນະ ກຳລັງຫາກິນໂຮງທານໄດ໋ເນາະ. ມື້ນີ້ເປັນລະບຽບດີ ນັ່ງສະມາທິ. ໂອ້ ນ້ຳປານະມື້ນີ້ຂອງຜູ້ໃດ? ເປັບຊີໄດ໋ ຂອງແມ່ຄົວນີ້. ໄດ້ພໍ່ຮອງທອງ ສະບາຍສະບາຍ ມາວັດ. ມື້ນີ້ໂຮງທານຫຍັງມື້ນີ້? ໂຮງທານເຈບໍ່ມື້ນີ້? ເຈບໍ່ແມ່ນຫຍັງ? ຜັກໂຄໝີ່. ໂອ້ ໂຄໝີ່ກັບຫຍັງມື້ນີ້? ຜັກບໍ່? ຮະ? ໂອ້ ມີໄວໆໃສ່ຜັກ. ເອົາ ມື້ນີ້ສັນອັນນີ້ກ່ອນ ມື້ນີ້ຮອງທ້ອງກ່ອນ ດຽວມື້ໜ້າຈັ່ງມາວັດ. ດີແລ້ວ ເຮົາຍັງໄດ້ສ່ຳນີ້ ໄອ້ຈົວຕິ ໄອ້ພະເຮົານີ້ຕິນ້ອຍເນາະ. ແຕ່ບໍ່ເປັນຫຍັງ ພໍ່ອອກເພິ່ນເຮັດວຽກຫຼາຍກວ່າເຮົາໃດ໋. ເຮົານີ້ສັນແລ້ວກໍພາວະນາ ເຮົານີ້ຂັນຕິໄດ໋ ເຫັນບໍ່? ໄດ້ຝຶກຕົວເອງ ເບິ່ງເປັນທຳມະມັນນະ ທາງອອກເພິ່ນນະ. ຕອນພະອາຈານເຮັດສວດມົນຢູ່ວັດປ່າດອນບ້ານເຈື່ອນຕອນນັ້ນ ຈະມີຈັດເປັນລາຍການໄດ໋ ເທື່ອໜ້າຊິເຮັດເປັນລາຍການ ຈະມີແບບຜັດຜັກ ຜັດຜັກ ທອດໄຂ່ ແລ້ວກໍ ອີ່ຫຍັງວະ ຜັດເຂົ້ານະ ເອີ້ນວ່າເຂົ້າຜັດເນາະ ເຂົ້າຜັດ ແລ້ວກໍປ່ຽນ. ບາງຄົນວ່າ ໂອ້ ອາຈານ ຢາກກິນລຸ້ນໝູກະທະ ຈະເລີນພອນ ຢູ່ຮ້ານເດີ ບໍ່ມີເວລາເຮັດ. ພຸ້ນລະ ດຽວອະນາຄົດຂ້າງໜ້າຊິຍາກຫຍັງ ດຽວໃຫ້ວັດເຮົາຈະເລີນ ແລ້ວກໍໃຫ້ເຂົາຕັ້ງຮ້ານຢູ່ຂ້າງນອກເນາະ. ໂອ້ ມີຮ້ານອາຫານ ແຕ່ກິນຢູ່ໃສກໍບໍ່ຄືຢູ່ວັດແມ່ນບໍ່? ກິນຢູ່ວັດນີ້ແຊບ. ເພາະວ່າຫຍັງ? ເພາະວ່າບຸນ ເຮົາມາແລ້ວເຮົາໄດ້ ຢ່າງນ້ອຍໆ ຜູ້ເຖົ້າຜູ້ແກ່ເພິ່ນວ່າ ມາຮອດໃຫ້ໄດ້ກິນເຂົ້າວັດຈະມີແຮງ ກິນເຂົ້າວັດຈະໄດ້ເປັນບຸນເປັນກຸສົນ ເພາະວ່າພະເພິ່ນສວດໃຫ້ ພະເພິ່ນສວດ ເພິ່ນພາວະນາໃຫ້. ເຫັນບໍ່ ສະໄໝຄັ້ງພຸດທະການນະ ອະນາຖະບິນທິກະເສດຖີ ນາງວິສາຂານະ ນາງວິສາຂາອາຍຸເທົ່າໃດ ສຸເຈົ້າຮູ້ບໍ່? 120. ເພາະວ່າຫຍັງ? ເພິ່ນມື້ໃດກໍໄປວັດເດ້ເນາະ ມື້ໃດກໍມື້ໄປວັດ. ສຸເຈົ້າຊິລວຍລົ້ນຟ້າກໍຢ່າ ບໍ່ໄດ້ໃຊ້ເງິນ ແຕ່ນາງວິສາຂານີ້ອາຍຸ 120 ໄດ້ໃຊ້ເງິນ ໄດ້ໃຊ້ທອງ ໄດ້ຄ້ຳຈູນພະພຸດທະສາສະໜາ. ນາງວິສາຂານີ້ ໂອ້ ອາຍຸຍືນ 120 ປີ ມີລູກເທົ່າໃດລະວະ? ຈັກໂລລະວະ? ຮະ ຜູ້ໃດຮູ້? ເອົາໃຫ້ ເຈົ້າໃດຮູ້? ນາງວິສາຂາມີລູກຈັກຄົນ? ຈັກໂລ? ຮະ ເທົ່າໃດລະ? ບໍ່ແມ່ນ 15 ນະ. ຮະ? ໂອ້ ເດົາໄປມົ້ວແລ້ວ. ຫຼາຍຄົນຮູ້ແຕ່ວ່າເປັນຊາວ ນາງວິສາຂານີ້ດູ ອາຍຸລາວຍືນ ອາຍຸເພິ່ນຍືນ. ເວລາໄປນັ່ງນີ້ນະ ໄປນັ່ງນຳກັນນີ້ ບໍ່ຮູ້ໄດ໋ຜູ້ໃດເປັນແມ່ ຜູ້ໃດເປັນລູກ. ຍ້ອນຫຍັງ? ຍ້ອນວ່າອານິສົງການເຮັດບຸນໃຫ້ທານ ຍ້ອນອານິສົງການສວດມົນ ຍ້ອນອານິສົງການກິນເຂົ້າວັດ. ບໍ່ຮູ້ວ່ານາງວິສາຂາຜູ້ໃດເປັນແມ່ ຜູ້ໃດເປັນລູກ. ມີລູກນີ້ເປັນຊາວ ມີຫຼານເປັນຮ້ອຍ ແຕ່ມີຜົວຜູ້ດຽວ. ຫຼານ 400. ເອີຍ ຖ້າມີຜົວຫຼາຍຄົນຊິຜິດສິນ. ນີ້ລະເຂົາວ່າອານິສົງການເຂົ້າວັດເຂົ້າວາ. ນາງວິສາຂານີ້ ປາໂທ້ ພະອາຈານບໍ່ຢາກສົມທຽບນາ ດຽວມັນຊິເປັນດຣາມາ ເພາະວ່າ ໂອ້ ຄືທີມງານເຮົາລະ ທີມຄະນະສາຍບຸນເຮົາລະ ລູກຫຼານນາງວິສາຂາໃດນີ້ນະ. ເອົາ ຄິດເບິ່ງແມ້ ຕອນເຊົ້າກໍຢູ່ວັດ ຕອນແລງກໍຢູ່ວັດ ນ້ອຍກໍມາບວດຊີຢູ່ວັດ. ມາບວດຊີຢູ່ວັດ. ເອົາ ນາຍເຖົ້າແກ່ຊະລາມາກໍ ໂອ້ ທຸລະກິດການງານກໍເອົາໄວ້ໃຫ້ລູກໃຫ້ຫຼານເຮັດຊະ ທຳຊະ ກໍມາບວດຢູ່ວັດປະຕິບັດທຳ. ເພາະວ່າຫຍັງ ອາຍຸເຮົາກໍບໍ່ຮອດ 200 ດອກວ່າ ຍັງເກັ່ງກໍສູງສຸດກໍແມ່ນ 100 ອະ. ເບິ່ງກ່ອນ ດຽວແຊໄປໃນເຟສບຸກ ແຊໄປໃນເຟສບຸກສ່ວນຕົວແປັບໜຶ່ງ. ໂອ້ ແຊໄປທາງໃດກັນ ພໍແຕ່ເປີດໜ້າ ພໍແຕ່ເປີດເຟສບຸກຂຶ້ນປຶບ ເຫັນແຕ່ພະຫຼິ້ນ ສົມພໍເຂົາເວົ້າແຕ່ໃດ. ເລື່ອນໄປທາງໃດກໍເຫັນແຕ່ອາຈານລິນ. ມີຈຸຍາພໍ່ເພິ່ນໂທມາ ເອີຍ ທີແລກຂ້ອຍກໍກົດປັດ ປັດ ປັດ ພໍຂ້ອຍເຮັດສ້າງວັດ ເລີ່ມຢາກໃຫ້ພະລິນມາຊ່ອຍແດ່. ແຕ່ກ່ອນນີ້ເຫັນທີມເຮົາໄປເຮັດບຸນບ່ອນນັ້ນບ່ອນນີ້ ເພິ່ນປັດຖິ້ມໃດ໋ ເພິ່ນເວົ້ານະ ເພິ່ນມາສາລະພາບ. ພັກຫຼັງໆເພິ່ນສ້າງ ໂອ້ຍ ເຄື່ອງສຽງມັນດັບໆຕິດໆ ເອີ ພັກຫຼັງໆນີ້ນະ ແຕ່ກ່ອນນີ້ນະ ເຫັນຮູບພະອາຈານຕອນໃດ ເພິ່ນກໍປັດຖິ້ມ ປັດຖິ້ມ ປັດຖິ້ມ. ພໍເພິ່ນສ້າງສິມກັບສ້າງສາລາ ເພິ່ນວ່າ ໂອ້ ກົດໄລແຫຼະໃດ໋ ກົດໄລຢ່າງດຽວບໍ່ພໍ ຄອມເມັນອີກໃດ໋. ຄອມເມັນຢ່າງດຽວບໍ່ພໍ ຕອນນີ້ແຊໃຫ້. ໂອ້ ຢາກໃຫ້ທ່ານປະທານວຸດກັບພະອາຈານລິນມາ ພາຄະນະມາຢ້ຽມວັດໃຫ້ກໍຍັງດີນະ. ພະອາຈານກໍເລີຍ ໂອ້ ສາທຸ ວ່າຊັ້ນ. ເພິ່ນມາສາລະພາບ ພະອາຈານວ່າ ບໍ່ເປັນຫຍັງ ອາຈານເອີຍ ບວດ 30 ກວ່າພັນສາແລ້ວ ບໍ່ບອກຢູ່ແຖວໃດ ດຽວເຂົາດ່າ. ພະອາຈານກໍເລີຍບໍ່ ທີນີ້ເພິ່ນກໍຖ່າຍວິດີໂອມາ ອັນນີ້ກໍສິມຢາກມີເຈົ້າພາບ ອັນນີ້ສິມຢາກມີເຈົ້າພາບ ເອົາເນາະ. ອັນນີ້ພະອາຈານກໍຄິດໃນໃຈ ຂ້ອຍກໍກຳລັງສ້າງຄືກັນເດີຍາພໍ່ເດີ. ລ່າສຸດເພິ່ນໂອນມາຊ່ອຍກະໂຫຼ 500,000 ກີບ ສ່ຳກັບຕິດໜີ້ເພິ່ນລະໃດ໋ຕອນນີ້ນະ. ກໍຕ້ອງໄດ້ໄປ ກໍຍັງຊິໄດ້ໄປຊ່ອຍເພິ່ນນັ້ນແຫຼະ. ເນຍ ເພິ່ນຊ່ອຍໂຕ ໂຕຊ່ອຍເພິ່ນ. ຖ້າເຮົາຊ່ອຍເຂົາ ເຂົາກໍຊ່ອຍເຮົາ. ຄືມື້ວັນທີເທົ່າໃດແລ້ວວະ? 23 ເນາະ. 23 ນີ້ ຄະນະສາຍບຸນເຮົາໄປຮັບເປັນເຈົ້າພາບຜ້າປ່ານຳຄະນະວັງວຽງໃດ໋. ວັນທີ 23 ນີ້ກໍຈະແຫ່ຂະບວນໄປ. ມື້ນີ້ພະອາຈານຈັ່ງ ເຜອີນຈຸໄອ້ຄະນະສາຍບຸນເຮົານີ້ພັດນຸ່ງຊຸດສີຂຽວມາ ຊຸດສີຂຽວໄປເປັນຊຸດໄທເໜືອ ໄທລື້. ເຜອີນໄທລື້ໄປເອົາຖົງມາຂາຍຫັ້ນ ພໍດີເປະ. ເພິ່ນເຫັນວ່າ ໂອ້ ມັນເຂົ້າທ່າໂວ້ຍ ຊື້ໃສ່ ອັນໜຶ່ງເທົ່າໃດວະ? 200,000 ພຸ້ນນະ. ຈະເພິ່ນຊື້ໃສ່ໄປຖ່າຍຮູບເຂົ້າກຳອຳລ່ຳ. ບັດນີ້ມີຮອດກົດພຸ້ນໃດ໋. ກົດກໍກົດທຳມະດາບໍ່ເອົາ ເພາະວ່າຢາກໃຫ້ໄດ້ລາຍເຊັນອາຈານ. ທີແລກພະອາຈານກໍວ່າຊິລົງເຟສນະ ອັນລາຍເຊັນ ຢ້ານເປັນດຣາມາ. ດຽວເອົາອີກລະເນາະ. ເອົາ ຜູ້ໃດຢາກໄດ້ພິເສດ ເຈັດລົດບັສລະ ປະໂຕ ເຈັດລົດບັສ. ເບິ່ງເດີ ສົມມຸດຕີຄ່າວໆ ເອົາ ອັນນີ້ບັດນ້ອຍບັດໃຫຍ່ຂ້ອຍບໍ່ຮູ້ ແຕ່ວ່າສົມມຸດວ່າບ່ອນໜຶ່ງບັດ 30 ຄົນ ເອົາ ຕີຄ່າວໆ 45 ເນາະ 15 7 5 ເທົ່າໃດເຮີ້ຍ? ຮະ 7 5 35 ເທົ່າໃດລະ? 300 ກວ່າຄົນລະໃດ໋ ບໍ່ຮູ້ 300 ກວ່າຄົນນີ້ ໂອ້ ພະອາຈານລະ ອັນອື່ນບໍ່ເວົ້ານະ ຢ້ານແຕ່ບໍ່ມີບ່ອນນັ່ງ. ເຮັດໃດ ພະອາຈານບອກແລ້ວ ພະລິນໄປທາງໃດ ອັນນີ້ມັນສະເທືອນທັງດິນ ທັງຟ້າ ທັງລົມເລີຍເດ້. ເບິ່ງແມ້ ແມ່ແກ້ວມາຖວາຍຂອງມື້ນີ້ນະ ທີແລກນັ່ງຢູ່ນີ້ ພະອາຈານວ່າ ຄະແນນຟ້າວຖວາຍລະຖວາຍຫຍັງ ບອກກັບໄອ້ສິລິວັດນີ້ ຍັງຖວາຍລະຖວາຍ ຍັງເອີ້ນເທວະດາມາ ຝົນມັນຊິມາແລ້ວນີ້. ພະອາຈານບອກຂໍໄວ້ສັກປະມານ 5 ນາທີເດີ. ພໍດີເພິ່ນກໍມະຍັງພັນເຕ ວິສຸງ ວິສຸງ ລັກຂະນະທາຍະ ພະອາຈານກໍຟ້າວໆ ທາງນີ້ກໍຟ້າວແລ້ວ ທາງນີ້ ນະໂມຕັດສະ ພະຄະວະໂຕ ປານາຕິປາຕະເວ ຈົບເສັດຮຽບຮ້ອຍ ເພິ່ນກໍມະຍັງພັນເຕ ສັບປະລິວາລານິ ພັດຕານິ ຖວາຍເສັດຮຽບຮ້ອຍ ຍາດ ພະອາຈານກຳລັງວ່າຊິເທດສັກໜ້ອຍ ຝົນປ່ອຍລົງມາ ປ່ອຍລົງມານີ້ ໄປລະໄປໄດ້ ໂຕໃຜໂຕມັນເດ້ວະ. ກຳລັງຊິເວົ້າວ່າ ໂອ້ ຂໍອະນຸໂມທະນາບຸນນຳເຈົ້າພາບເຈົ້າສັດທາ ແມ່ແກ້ວດວງໃຈ ວົງໂພສີ ມີຈິດໃຈສັດທາມາຖວາຍຂອງ. ຜູ້ຂຶ້ນຊື່ວ່າຖວາຍຂອງ ຄືເປັນຜູ້ມີຊື່ມີສຽງ ເພາະວ່າຫຍັງ ຕີດັງຕຸງຕຸງນີ້ ເສັດຮຽບຮ້ອຍ ກຳລັງຊິເວົ້າຕໍ່ ກຳລັງຊິຕໍ່ນິທານ ໂອ້ຍ ຝົນມານີ້ຢ້ານແມ່ນບໍ່ຈົບດອກ. ພໍໃຫ້ພອນເສັດຮຽບຮ້ອຍ ປະມານຢາດນ້ຳເສັດຮຽບຮ້ອຍນີ້ ຝົນຟາດລົງມາ ພະອາຈານເອົາພະໄປກ່ອນເດີ. ໂອ້ ເນຍ ເທວະດາເພິ່ນອະນຸໂມທະນາບຸນ ຝົນກໍບໍ່ແຫ້ງໄດ໋ເນາະ ພໍເຈາະພໍດີແລ່ນນີ້ລະ. ໂອ້ ມື້ນີ້ກໍເລີຍໄດ້ລົມກັນໝົດມື້ ມື້ນີ້ລົມນຳພໍ່ອອກແມ່ອອກ. ແມ່ອອກກໍເວົ້າວາງແຜນສ້າງວັດສ້າງວານີ້ ຍັງວ່າປຶກສາກັບພໍ່ອອກສາຄອນ. ລາວບອກວ່າມື້ວັນທີເທົ່າໃດ? ມື້ວັນທີ 31 ວ່າຊິເຮັດພິທີເປີດວັດ. ແຕ່ກໍຍັງວາງແຜນໄວ້ຄ່າວໆດອກ ຊິເຮັດພິທີເປີດວັດ ເຮັດພິທີໃຫ້ເປັນທາງການ. ກະຄືອາຈານເວົ້ານັ້ນລະ ທີແລກວ່າຊິເຮັດງານນ້ອຍໆຫັ້ນລະ ແຕ່ພໍອອກສາຄອນວ່າ ງານອາຈານລິນນີ້ ຂ້ານ້ອຍມາຮ່ວມສີ່ງານນີ້ ຢ່າໄປເວົ້າໃຫ້ເດັກນ້ອຍຫົວອາຈານເອີຍ ແຕ່ລະງານນີ້ບໍ່ມີຮອດບ່ອນນັ່ງ ລາວວ່າ. ຂະໜາດຂ້ານ້ອຍນີ້ມາຍັງຕຽມຂັນລະໄດ໋ ມື້ນັ້ນເນາະ ມື້ກຳລັງແຫ່ນະ ຕຽມຕັ້ງໄວ້ນັ້ນ ກຳລັງຊິໄປນັ່ງເກືອບຫງາຍຫຼັງ ເພາະວ່າຫຍັງ ເຂົາຍາດກັນຕັ້ງ ຕັ້ງລຽງໆຢູ່ ລາວວ່າ ປ້າ ບ່ອນງານອາຈານລິນນີ້ ໂອ້ ຢາກຍອມລະວ່າຊັ້ນ. ລົດກະຕິດ ລົດກະຕິດ ຢ່າວ່າແຕ່ລົດ ຄົນກະຕິດລະວ່າ. ຍ່າງມື້ນັ້ນ ຈຸຄະນະສາຍບຸນເນາະ ຈຸໜຶ່ງເອົາໄປນັ່ງຢູ່ສາລາພຸ້ນລະ ຄະນະໜຶ່ງຍັງຢືນຢູ່ພີ້ ຍັງເຮັດຟ້ອນແຍະໆໆໄປ. ໂອ້ຍ ພະອາຈານວ່າ ບາດນີ້ລະບໍ່ມີບ່ອນນັ່ງ ໄດ້ຍ້ອນແຕ່ຄະນະເດີຟີນິກເຮົາບໍ່ໄດ້ຟ້ອນມື້ນັ້ນ. ຖ້າຟ້ອນກະຊິບໍ່ມີບ່ອນນັ່ງຄືເຂົາຫັ້ນລະ. ແຕ່ໂອ້ ພູມໃຈ. ນີ້ລະເຂົາເອີ້ນວ່າພະລັງບຸນ. ອັນນີ້ພະອາຈານຍັງບອກວ່າ ເຮັດຫຍັງກະຢ່າແມ່ອອກ ຖ້າໃຈເຮົາມັກນະ ຮ້ອນກະຍັງຕາກແດດ. ຖ້າໃຈບໍ່ມັກຊິ ໂປ້ ເຫັນບໍ່ ໄອ້ຈົວນ້ອຍ ພໍອອກມາຈຸດທຽນເມື່ອຄືນນີ້ນະ ຂະໜາດທຽນໝົດລະນະ ລາວຍັງຈັບຈົນໝົດນີ້ ຄວາມອົດທົນນະ. ມື້ນີ້ລາວກໍມາໄດ໋ ມື້ນີ້ລາວມາຖວາຍມາມ່າຫຼາຍກ່ອງຢູ່ໄດ໋ ມື້ອື່ນຈັ່ງສັນເດີລະເດີ. ສອງສາມແກັດມາໄດ໋ ຈັກແກັດວ່າເຈົ້າຝົນ? ສີ່ກ່ອງ ພ້ອມກັບຖວາຍປັດຈຸປັດໄຈຄ່ານ້ຳຄ່າໄຟອີກ. ເນຍ ເມື່ອກ່ອນຫັ້ນນະຖວາຍເຂົ້າສານ. ອັນນີ້ຍັງທຳມະດາ ຖ້າເຮົາພາວະນາຊ່ວຍກັນ ໃຫ້ທຸລະກິດເຂົາລ່ຳເຂົາລວຍ ໃຫ້ເຂົາຫາເງິນຫາທອງ ໃຫ້ເຂົາມີຢູ່ມີກິນ ບໍ່ເຈັບບໍ່ຈົນບໍ່ປ່ວຍ ປະສົບຜົນສຳເລັດ ຊ້ຳຊິກິນ ອັນຊ້ຳມາມ່ານະ. ເຫັນບໍ່ ທ່ານປະທານນະ? ພໍເຮົາສວດມົນພາວະນາໃຫ້ມີຄວາມສຸກ ມີຄວາມຈະເລີນ. ອັນນີ້ຍັງຂາຍເສື້ອ ຍັງບໍ່ທັນໄດ້ຮອດ ນ້ອຍຮອດເທດສະການລະດູໜາວແມ້ ເສື້ອໄຟຟ້າຜະລິດຍັງບໍ່ທັນເນາະ. ມັນໜາວເດ້ ໃຜໃດກໍຢາກໄດ້ເສື້ອໄຟຟ້າ. ພະອາຈານກໍມື້ໃດໜາວໆ ພະອາຈານກໍນອນເສື້ອໄຟຟ້າແລ້ວ ໂອ້ ຄັກເວີຍ. ຮູ້ບໍ່ ຄັກເຂົາເອີ້ນວ່າຈັ່ງໃດ? ນອນແລ້ວມັນອຸ່ນຫັ້ນນະ ນອນຫຼັບ ໂອ້ ເປີດປະມານ 50 ອົງສາ ຕັ້ງໄວ້ຊົ່ວໂມງໜຶ່ງ. ພໍມັນຫຼັບໄປແລ້ວ ຈັກຮ້ອນຈັກໜາວ ບໍ່ຮູ້ແລ້ວ ຂ້ອຍກໍໄດ້. ວິທີນອນນີ້ ເປີດແອປະມານ 20 ອົງສາ ແລ້ວຫົ່ມຜ້າບາງໆໜ້ອຍໜຶ່ງ ໂອ້ ນອນຫຼັບປານ ເຂົາຍັງຖາມວ່າ ຈະວ່າພະອາຈານເວົ້າເລື່ອງມື້ນີ້ ເວົ້າເລື່ອງບໍ່ເປັນເລື່ອງກັນມື້ນີ້. ຫຼາຍຄົນກໍມາຖາມ ອາຈານຝັນດີບໍ່ ວ່າຊັ້ນ. ຈັກ ຂ້ອຍກໍບໍ່ຈື່ແລ້ວ ແຕ່ລະຄືນຂ້ອຍນອນກໍ 3 ໂມງ ຕື່ນມາກໍ 5 ໂມງ ໄດ້ນອນແຕ່ 2 ຊົ່ວໂມງ. ສົມພໍແລ້ວເນາະ ອາຈານຈັ່ງຈ້ອຍແບບວ່າ ໂອ້ ທຳມະດາແຫຼະ ພະອາຈານກໍນອນແຕ່ ບາດນີ້ແມ່ອອກຈຸໜຶ່ງກໍມາຂໍຕົວດີໄດ໋ເນາະ ມາຂໍວ່າ ໂອ້ ອາຈານບອກແດ່ແມ້ ໂອ້ ຂ້ອຍກໍບໍ່ຮູ້ແຫຼະຍອມ. ບາດໜຶ່ງບັດ ມື້ນີ້ເພິ່ນມີເຈົ້າມືໄດ໋ ເຈົ້າມືກໍ ຈັ່ງບອກວ່າຄົນມີເງິນກັບຄົນບໍ່ມີເງິນຈະຕ່າງກັນໄດ໋. ຄົນມີເງິນນີ້ ໂອ້ ເບິ່ງແມ້ ຄົນຊິມີເງິນຫັ້ນນະ ໜ້າຕາກໍຍິ້ມແຍ້ມ. ຄົນບໍ່ມີເງິນນີ້ເປັນຈັ່ງໃດ? ຄົນມີຄວາມທຸກໃນໃຈ ຜົມກໍບໍ່ຫວີໄດ໋ ເພິ່ນກຸມໃຈນະ. ບໍ່ຕ້ອງລູບແລ້ວ ບໍ່ທັນແລ້ວ. ຜົມກໍບໍ່ຫວີໄດ໋ ເພິ່ນກຸມໃຈນະ. ຜົມກໍບໍ່ຫວີ ນ້ຳກໍບໍ່ຢາກອາບ. ມັນຈະວ່າແມ່ອອກ ສະຕິກກໍທາແດ່ ບໍ່ທາແດ່ ຟ້າວນະ. ບັດນີ້ມາຫາພະອາຈານ ສາທຸ ເຈົ້າຢ່າມາເບິ່ງໄລຂ້ອຍໄດ້ ຂ້ອຍຈົ່ມເຈົ້າໄດ້ນີ້. ທີນີ້ພະອາຈານກໍຖາມວ່າ ເປັນຈັ່ງໃດຄືຊຸກໂຊມມາແທ້? ໂອ້ ອາຈານເອີຍ ໜັກຊົງນີ້ ພຸ້ນລະ. ເບິ່ງກ່ອນ ແຊໄປໃນເຟສບຸກສ່ວນຕົວແປັບໜຶ່ງ. ລາວວ່າໜັກ ລາວວ່າ. ພະອາຈານວ່າ ເປັນຫຍັງອັນໜັກ? ໂອ້ ໝົດເງິນຫຼາຍ ເອົາໄປເຮັດທຸລະກິດຫຍັງມາ? ໂອ້ ອາຈານເອີຍ ຂ້ານ້ອຍນີ້ເປັນເຈົ້າມື ວ່າຊັ້ນ. ຕັ້ງແຕ່ອາຈານຕັ້ງວັດມານີ້ ຢ່າບອກໃຜເດີ ບໍ່ຕ່ຳກວ່າ 2 ຕື້ລະໝົດນີ້. ລາວກໍຢາກມາບະແລ້ວເນາະ. ແລະ ບໍ່ແມ່ນມາບະ ຢາກມາຂໍພອນໃຫ້ຄົນບໍ່ຖືກ. ວ່າພະອາຈານກໍເຮັດບໍ່ບາດນີ້? ຜູ້ໜຶ່ງເພິ່ນມາຂໍໃຫ້ຖືກ ຈຸໜຶ່ງມາຂໍໃຫ້ບໍ່ຖືກ ພະອາຈານກໍເລີຍສັບສົນ. ຈັກຊິເອົາຈັ່ງໃດດີ. ບາດນີ້ພະອາຈານກໍເລີຍ ອາຈານເກດກໍນັ່ງຢູ່ນັ້ນ ອາຈານເກດກຳລັງສັນກາແຟເດີຟີນິກ ພົ່ນອອກທາງເກົ້າ. ໂອ້ ເປັນອາຈານລິນນີ້ກໍແມ່ນສັບສົນສົມຄວນເນາະ ຜູ້ໜຶ່ງມາຂໍໃຫ້ບໍ່ຖືກ ຜູ້ໜຶ່ງມາຂໍໃຫ້ຖືກ. ອາຈານອຸໄທວ່າຈັ່ງໃດ? ເອົາຈັ່ງຊີ້ຊະ ຖ້າມາຂໍໃຫ້ບໍ່ຖືກນີ້ ແມ່ນບ່ອນນີ້ນີ້ ແມ່ນບໍ່ທັນລະ ເພາະວ່າຫຍັງ ຄິວເຕັມ. ນິມົນ ຈະເລີນພອນຂຶ້ນໄປທາງອາຈານເກດຊະ. ແມ່ອອກກໍ ໂອ້ ຈັກຊິເຮັດຈັ່ງໃດ. ນີ້ລະເຂົາວ່າຈັ່ງໃດ ການພະນັນນະ ແມ່ອອກເອີຍ ບໍ່ໄດ້ກໍເສຍ. ນີ້ລະ ຖ້າຜູ້ໃດຕິດໜັກໆນັ້ນ ແມ່ນອອກບໍ່ໄດ້ນະ. ພະອາຈານຍັງບອກວ່າ ຖ້າຜູ້ໃດຕິດການພະນັນນະ ເລີກໄດ້ກໍເລີກ ຖ້າເລີກບໍ່ໄດ້ກໍເບົາ ຖ້າເບົາບໍ່ໄດ້ກໍ ອັດຕະຫິ ອັດຕະໂນ ນາໂຖ ລະໂຕໃຜໂຕມັນລະເນາະ. ຈະວ່າຖຽງກັນ ມື້ນັ້ນພະອາຈານຖຽງກັບພໍ່ອອກແມ່ອອກ ບອກວ່າ ເອົາແມ້ ຊຸເຈົ້າ ສ່ຽງໂຊກນີ້ບາບຫຼືບໍ່ບາບ? ຈຸໜຶ່ງກໍເວົ້າວ່າບາບ ຈຸໜຶ່ງກໍເວົ້າວ່າບໍ່ບາບ. ບັດນີ້ຖ້າເວົ້າບາບນະ ບັດຕອນເຂົາເວົ້າ ບັດຖືກລາງວັນທີໜຶ່ງ ໂອ້ ຈັ່ງແມ່ນບຸນເນາະ ແມ່ນບໍ່? ໃຊ່ໄໝທ່ານປະທານ? ຕອນມັນໄດ້ ໂອ້ ບຸນເຂົາ ວ່າຊັ້ນ ແມ່ນບໍ່? ເຫັນບໍ່ ແມ່ອອກໜຶ່ງຢູ່ໄອ້ໃສລະວະ ຢູ່ໄອ້ປາກເຊ ອັນໄດ້ເທົ່າໃດລະ? ໄດ້ 16 ຕື້ນະ. ເສັດຮຽບຮ້ອຍ ຈຸໜຶ່ງກໍວ່າ ໂອ້ ບຸນລາວ ວ່າຊັ້ນ ບຸນລາວໃດ ບັດຈຸບໍ່ຖືກຫັ້ນນະ ບັດຈຸບໍ່ຖືກເດ້ບັດນີ້ ນັ້ນລະຄົນບາບແນ່. ພະອາຈານກໍສັບສົນນຳ ຈັກຊິເຮັດຈັ່ງໃດ ອັນນີ້ກໍບໍ່ມີຄຳຕອບເດີ ບໍ່ມີຄຳຕອບ ແລ້ວກໍພິຈາລະນາເອົາເອງ. ຖ້າແມ່ນເສຍເງິນ ສະແດງວ່າບາບເນາະ ຖ້າແມ່ນໄດ້ເງິນເດ້ ສະແດງວ່າບຸນ. ອັນອື່ນບໍ່ເວົ້າແລ້ວ ຂະໜາດແມ່ໃຫຍ່ດອນລະ ຊື້ເທື່ອລະພັນ ຊື້ເທື່ອລະພັນກີບນະ ຖືກກໍດີໃຈວ່າຊັ້ນ. ພໍຖືກປຶບ ລ້ຽງໝູ່ໝົດຫຼາຍກວ່ານັ້ນ. ພໍຈຸພໍ່ອອກແມ່ອອກມາ ມາບຸນມາຫຍັງ ເອົາໃຫ້ລາວ 1000 ບາດ 2000 ບາດນີ້ ລາວບໍ່ດີໃຈໃດ໋. ແຕ່ພໍມີໂຊກພັນກີບນີ້ ປູ້ ນອນກໍບໍ່ຫຼັບລາວວ່າ ດີໃຈ. ນີ້ແຫຼະ ບາງທີມັນຄວາມສຸກຂອງຄົນເຮົາແຕ່ລະຄົນມັນບໍ່ຄືກັນ. ຄວາມສຸກຂອງຄົນ ຄືຈັ່ງຊີ້ລະ ແມ່ອອກພໍ່ອອກມານັ່ງສວດມົນ ພໍ່ອອກແມ່ອອກມານັ່ງສວດມົນນີ້ ເຮົາມານັ່ງສວດມົນນີ້ ບາງຄົນວ່າ ໂອ້ຍ ຂ້ອຍຊິໄປເຮັດຫຍັງ ນັ່ງກໍເຈັບແອວ ຢາກນອນກໍຢາກນອນ ແມ່ນບໍ່? ອັນນັ້ນຂໍ້ອ້າງເຂົາໄດ໋ ແມ່ນບໍ່? ບໍ່ຄືຂ້ອຍໄປກິນເຫຼົ້າເມົາສຸລາໄດ້ ກິນເຫຼົ້າກໍຊ່ວງດອງຊະ ເອົາໄວ້ດອງຊະ ສີສັນສັງຄົມ. ພະອາຈານກໍເລີຍອ້າງນະ ບັດນີ້ ບໍ່ຕ້ອງຢ້ານດອກ ມານັ່ງເຈັບແອວກໍບໍ່ຍາກ ຄະແນນມີເງິນສັກສີ່ຫ້າໝື່ນ ໄປຊື້ເສື້ອມານອນນີ້ ເສື້ອຂອງປະທານນີ້. ເພິ່ນກໍວ່າ ແມ່ນຫວາ ເອົ້າ ຢາກນອນເດ້ອາຈານ. ໂອ້ ຢາກນອນກໍບໍ່ຍາກ ກາແຟເດີຟີນິກມີ ວ່າຊັ້ນ ມີຄົບວ່ານະ. ລາວກໍຈົນປັນຍາຄືກັນໄດ໋. ເວົ້າ ຖ້າເວົ້ານຳຄົນແບບນີ້ນະ ມັນຕ້ອງເອົາແບບນີ້. ພະອາຈານກໍເລີຍບອກວ່າ ນີ້ແຫຼະ ຄົນແຕ່ລະຄົນນະ ບາງທີຄວາມມັກເນາະ ຄວາມມັກແຕ່ລະຄົນ ບອກວ່າ ເອົ້າ ຖ້າເຂົາບໍ່ມັກ ເປັນຈັ່ງໃດ? ຈ້າງໃຫ້ເຂົາມານັ່ງສວດມົນກໍບໍ່ສວດ. ນີ້ແຫຼະ ແຕ່ລະຄົນຄືເຮົານີ້ແຫຼະ ອອກຕົນຍາດໂຍມວ່າມາສວດມົນນຳພະອາຈານ ພະອາຈານກໍຖືວ່າຂາດເທື່ອໜຶ່ງໄດ໋ ແມ່ນບໍ່? ມື້ໄປໄທເນາະ ແຕ່ກໍບໍ່ເປັນຫຍັງ ຄະນະເຮົາໄປນຳພະອາຈານ ກໍຖືວ່າຍັງ ຖິ້ມຄະນະໜຶ່ງ ຍັງຄະນະໜຶ່ງ ແຕ່ກໍຖືວ່າບໍ່ຖິ້ມຂາດ. ນີ້ຍັງເອົາທຽນມາເຫຼືອຢູ່ນີ້ມາສວດ ພະອາຈານຕ້ອງໄດ້ເຝົ້າເຮົາໝົດຄືນນີ້ໄດ໋ນີ້ນະ. ບໍ່ແມ່ນວ່າຊິຖິ້ມປະກັນ. ເນີ້ຍ ມື້ໄປນັ້ນກໍ ໂອ້ ໄປເບິ່ງພະເຈົ້າໃຫຍ່ ຍັງບອກວ່າ ດຽວຖ້າມີໂອກາດ ມີເວລາຊິພາໄປອີກ ຊິໄປນອນຢູ່ພຸ້ນລະ ບ່ອນຖານພະເຈົ້າໃຫຍ່ ສູງ ສະເພາະອົງພະນີ້ 45 ແມັດ ແລ້ວກໍຕຶກຂຶ້ນອີກສອງສາມຊັ້ນ ຊັ້ນບໍ່ແມ່ນຊັ້ນຕ່ຳໆໄດ໋ ຊັ້ນ 10 ແມັດ ກໍເປັນ 20 ກໍປະມານ 60-70 ແມັດນັ້ນ. ສ້າງນີ້ລະ ເຂົາເຈົ້າສ້າງ ສ້າງໂດຍແຮງສັດທາ ຖ້າບໍ່ມີສັດທານີ້ແມ່ນເຮັດບໍ່ໄດ້. ນີ້ລະ ພະອາຈານກໍເລີຍຖາມຫຼວງພໍ່ເພິ່ນວ່າ ຫຼວງພໍ່ ຫຼວງພໍ່ ຫຼວງພໍ່ເອົາຕັງຈາກທີ່ໄຫນສ້າງ? ຫຼວງພໍ່ບອກວ່າ ເທວະດາ. ໂອ້ ເທວະດາຜູ້ໃດເອົາໃຫ້? ຖ້າເວົ້າຄົນນີ້ຢ້ານບໍ່ຂັງ. ເພິ່ນເລີຍວ່າເທວະດາ. ບາດນີ້ແມ່ອອກຫັ້ນຖາມວ່າ ເທວະດາແມ່ນໃຜ? ເອົາ ເທວະດາກໍຄົນມີສິນມີທຳນີ້. ເທວະດາແປວ່າຫຍັງ? ແປວ່າຄົນມີສິນມີທຳ, ຄົນທີ່ເສຍສະຫຼະ, ຄົນທີ່ສາມາດຈົກເງິນຢູ່ໃນກະເປົາຕົວເອງນີ້ ອອກກິນອອກທານ ອອກສ້າງອອກສາ. ເມື່ອກ່ອນຍັງລົມກັບໂຍມອ້າຍເຂົາ ບອກວ່າ ຖ້າເຂົາບໍ່ມີສັດທາ ເງິນຢູ່ໃນກະເປົາຈ້າງກໍບໍ່ຈົກ. ອັນອື່ນບໍ່ເວົ້ານະ ຖ້າບໍ່ມີເຫດບໍ່ມີຜົນ, ສົມມຸດວ່າປະທານກັບມາດາມ ສົມມຸດວ່າຢູ່ບໍ່ຢູ່ ທ່ານປະທານຖາມວ່າ ມາດາມ ຂໍຕັງໜ່ອຍ. ມາດາມຕ້ອງຖາມແມ່ນບໍ່? ຈະເອົາໄປທຳອະໄລອະ? ນີ້ ຖ້າບໍ່ມີເຫດບໍ່ມີຜົນກໍ ໄມ່ຕ້ອງໃຫ້. ແຕ່ຖ້າວ່າ ຈະເອົາໄປຕໍ່ຍອດຜ້າປ່າວັນທີ 23 ນີ້ ຖ້າມາດາມກໍ ໂອ້ ເຫັນຄົນມັກເຮັດບຸນເຮັດທານຢູ່ແລ້ວເນາະ ກໍເອົາ ເອົາ ເອົາ ກໍແບ່ງກິນແບ່ງທານນີ້. ມີເທວະດາຕໍ່ຍອດກະໂຫຼນຳ. ແນ່ ມື້ນີ້ນັ່ງເວົ້າແລ້ວ ອາຈານບົວໄລ ເທວະດາມາຕໍ່ຍອດກະໂຫຼນຳໄດ໋. ອັນນີ້ຜູ້ໃດອັນນີ້? ຮະ? ຜູ້ໃດລະ? ຈື່ບໍ່ຈື່ຊື່ ແຕ່ກະຢ່າລະ ໄດ້ຮັບແລ້ວລະ. ໜ້າຈະອາທິດໜ້າ ຫຼື ອາທິດໜຶ່ງໜ້າຈະແລ້ວ. ເພາະວ່າຫຍັງ? ກະໂຫຼນີ້ນະ ຊຸເຈົ້າໄດ້ເປັນຜູ້ເລີ່ມແລກນະ. ທີແລກວ່າຊິບໍ່ປູ ແມ່ອອກໜຶ່ງພັດມີເງິນ 200,000 ຈຸເຂົານັ້ນລະ ມີເງິນ 200,000 ກີບ ຢາກເຮັດນຳເດ້ອາຈານ ວ່າຊັ້ນ. ເຮັດໄປເຮັດມາເປັນຕົ້ນເຫດໃຫ້ຂ້ອຍເສຍເງິນ 100 ກວ່າລ້ານ. ພະອາຈານກໍເລີຍ ເອົາເງິນພໍດີ ເງິນທອດກະທອກກະຖິນນີ້ລະ. ພໍ່ອອກແມ່ອອກຍັງຖາມໄດ້ຫຼາຍຄົນ ໂອ້ ໄດ້ຫຼາຍສ່ຳອາຈານລິນ ຊິເຮັດຫຍັງກໍໄດ້ພະ. ໂອ້ຍ ເຈົ້າບໍ່ຮູ້ ພະອາຈານໄປຈ່າຍແລ້ວນະ. ມື້ວັນທີ 22 ກໍໄປເປັນເຈົ້າພາບຜ້າປ່າ, 23 ກໍໄປຮ່ວມເປັນເຈົ້າພາບຜ້າປ່າ, 15 ເຂົາກໍໂທມາທວງ ອາຈານ ຂ້ານ້ອຍຢາກໃຫ້ອາຈານມາເປັນເຈົ້າພາບຮ່ວມນຳກັນ ຢູ່ວັດໃດວະ? ວັດປ່ານາຄູນໃຕ້ບໍ? ຈຳບໍ່ໄດ້. ວັດປ່ານາຄູນໃຕ້ ກໍຊິໄປຮ່ວມນຳເພິ່ນ. ແລ້ວກໍຫຼາຍໆວັດ ພະອາຈານກໍເລີຍວ່າ ໂອ້ ບາງຄົນກໍໂທມາໄດ໋ ອາຈານ ນິມົນເດີ. ພະອາຈານກໍວ່າ ໂອ້ຍ ເບິ່ງເງິນໃນບັນຊີກ່ອນເດີ. ອັນນີ້ສາທຸ ບໍ່ໄດ້ຕົວະໄດ໋ແມ່ອອກເອີຍ. ພະອາຈານກໍວ່າຈັ່ງໃດ? ໂອ້ ແມ່ອອກເອີຍ ຄິວເຕັມ ຄິວເຕັມ ຕາຕະລາງເຕັມ. ບໍ່ແມ່ນວ່າບໍ່ຢາກໄປໄດ໋ແມ່ອອກ. ພະອາຈານກໍອີ່ດູຕົນ ອອກຕົນຍາດໂຍມມາຫາ ເຫັນບໍ່? ບາງມື້ກະອອກຕົນຍາດໂຍມຂາຍທີ່ຂາຍທາງເນາະ, ເຂົາຂາຍໄດ້ສຳເລັດ ເຂົາກະເອົາເງິນມາໃຫ້ເຮົາສ້າງສາ. ຖ້າພະອາຈານໄປຕະຫຼອດຕະຫຼອດນີ້ກະຄືຊິບໍ່ມີເງິນກິນ ບໍ່ມີເງິນທານນຳເຂົາເດ້. ບາດນີ້ທານບໍ່ແມ່ນທານນ້ອຍຄືຜູ້ອື່ນໃດ໋. ນີ້ລະເຂົາວ່າຄົນໜ້າຕາດີນະ ສ່ວນຫຼາຍນີ້ຊິທານຫຼາຍ. ສາທຸ ມື້ນີ້ຜູ້ໃດໜ້າຕາດີກວ່າກັນເນາະ. ຄົນໃຈດີໜ້າຕາດີທານຫຼາຍນີ້. ແມ່ແມວບອກວ່າ ໂອ້ ອາຈານລິນນີ້ ລະດັບອາຈານລິນນີ້ຕ້ອງ 100 ລ້ານ. 100 ລ້ານຜູ້ໃດ? ຂາຍກາແຟຈັກຊອງ ເຈົ້າວ່າ. ແມ່ນຂາຍກາແຟກໍແມ່ນຜູ້ດຽວກິນ ກໍແມ່ນໝົດຊາດນະ. ຊອງເທົ່າໃດແລ້ວວະຕອນນີ້ນະ? 390 ກໍປະມານ 250,000 ແມ່ນບໍ່? 250,000 260,000 ເພື່ອເງິນມັນບໍ່ສູງບໍ່ຕ່ຳນະ. ປະມານ 250,000 ຈັກຊອງຈະໄດ້ 100 ລ້ານ. ແມ່ນກິນກໍແມ່ນ ຖ້າແມ່ນເມົາກິນຜູ້ດຽວກໍແມ່ນ ຢ້ານແມ່ນໄອ້ຕະຫຼອດຊາດແລ້ວເນາະ. ແຕ່ກໍເອົາເຖາະ. ໂອ້ ພະອາຈານກໍແຕ່ກ່ອນບໍ່ສັນໃດ໋ກາແຟນະ. ໂອ້ ດຽວນີ້ຢ່າວ່າຢ່າງຊັ້ນຢ່າງຊີ້ ອາຈານບົວໄລຕື່ນເຊົ້າມາເພິ່ນກອຍມາໃຫ້ແລ້ວ. ບໍ່ສັນນະ ພັດເສຍດາຍບາດນີ້. ເອົາ ບໍ່ສັນປະໄວ້ ພັດໄອ້ຈົວມາເຫັນພັດກິນກ່ອນ. ໂອ້ຍ ໂອ້ ໄອ້ຈົວກໍແມ່ນໄວແມ່ອອກເອີຍ. ພໍແຕ່ວ່າປະຫຍັງກໍຈັກ ຂອງພະຂອງເນນ ເອົາ ມັນບ່ອນສ່ວນລວມເດ້ເນາະ. ເອົາຊີມສາກ່ອນວ່າຊັ້ນ. ຈັກຂະໜົມກໍຄືກັນ ຖ້າແມ່ອອກເອົາມາປະໄວ້ນີ້ ຖ້າບໍ່ບອກກ່ອນນີ້ ອັນນີ້ເອົາຂອງອາຈານເດ້ ມັນຈົວນ້ອຍເດ້ເນາະ. ມັນຫຼາຍອົງນີ້ແຫຼະ ພະອາຈານບອກວ່າລ້ຽງຈົວນ້ອຍ. ບາດນີ້ ແຕ່ຄືພະອາຈານເວົ້າລະ ພະອາຈານກໍເລີຍບອກ ພະອາຈານບອກຕະຫຼອດວ່າ ຖ້າວັດເຮົານີ້ມີສູບຢາສູບບໍ່ ແມ່ນຫຍັງນີ້ ແມ່ນເອົາອອກ. ບໍ່ວ່າແຕ່ລູກ ບໍ່ວ່າແຕ່ຫຼານ ຂະໜາດໂຈຄາມນີ້ ຍັງໄດ້ເອົາອອກນີ້ແນ່. ຖ້າຜູ້ໃດລັກສູບຢາສູບນີ້ ເອົາອອກເລີຍໃດ໋. ບາງຄົນວ່າ ເອົ້າ ອາຈານ ໄປເວົ້າເຮັດຫຍັງ? ພະອາຈານບອກວ່າ ຢາກເວົ້າໃຫ້ປ່ຽນ. ເວົ້າໃຫ້ປ່ຽນ ແຕ່ລະຄົນນີ້ເອົາອອກ ເອົາອອກ ເນ່ຍ ຖ້າບໍ່ເອົາອອກນີ້ ແຮ່ງຫຼາຍກວ່ານີ້ແມ່ອອກ. ໂອ້ ອາຈານກໍເລີຍວ່າ ເອົາອອກ ຢາກໃຫ້ມັນເປັນຄົນດີ ຢາກໃຫ້ແຕ່ລະຄົນ ພໍອອກແມ່ອອກມານີ້ກໍຢາກກາບຜູ້ດີໄດ໋ ແມ່ນບໍ່? ຜູ້ໃດກໍຢາກກາບຜູ້ດີ ພະອາຈານກໍຢາກລ້ຽງຄົນດີໄດ໋ ຢາກມີລູກສິດດີໆ ຢ່າງນ້ອຍໆນີ້ ໄດ້ຊ້ຳຈົວແຕ່ລະອົງ ແຕ່ລະອົງນີ້ ໄດ້ຈົວດີໆ ອະນາຄົດກໍຊິດີໄດ໋. ແຕ່ຖ້າແບບວ່າ ໂອ້ ຈົວໃດກໍຂີ້ຄ້ານ ເຫັນບໍ່? ພໍອອກແມ່ອອກຈຸນັ້ນມາ ເຂົາຍັງຖາມ ໂອ້ ວັດອາຈານລິນນີ້ ຂີ້ເຫຍື້ອກໍບໍ່ຫຼາຍຄືວັດອື່ນ ໂອ້ ສະອາດ. ບໍ່ສະອາດຈັ່ງໃດ? ຕື່ນແຕ່ເຊົ້າມາສວດມົນເສັດຮຽບຮ້ອຍ ທຳຄວາມສະອາດ. ອັນນີ້ຍັງບໍ່ເປັນລະບົບລະບຽບໄດ໋ ດຽວຖ້າແລ້ວອັນນັ້ນອັນນີ້ເສັດຮຽບຮ້ອຍ ແຮ່ງງາມກວ່ານີ້ແມ່ອອກ. ແຕ່ໃຊ້ເວລາໜ້ອຍໜຶ່ງ ເພາະວ່າອີ່ຫຍັງ ເຮົາຈັດເປັນລະບົບລະບຽບ ແມ່ນຫຍັງກະຢ່າ ຖ້າເຮົາເດັດຂາດຕັ້ງແຕ່ຕົ້ນນະ ມັນກະຊິເປັນລະບົບລະບຽບເລີຍ. ເຫັນບໍ່ ຈົວ ຄືພະອາຈານເລົ່າ ໄອ້ຈົວແຕ່ກ່ອນມາຢູ່ນີ້ ໂອ້ຍ ຕອນບໍ່ທັນບວດ ແມ່ນຫຍັງ ຢູ່ເຮືອນ ພໍ່ກັບແມ່ໂທມາວ່າ ໂອ້ ອາຈານ ລູກຂ້ານ້ອຍນີ້ນະ ມັນກິນນ້ຳກະທ່ອມ ວ່າຊັ້ນ ມັນສູບຢາ ຂ້ານ້ອຍຢາກເອົາໄປຝາກນຳອາຈານນີ້. ບາດນີ້ພະອາຈານກໍຮັບໃຫ້ ຮັບໃຫ້ ຫວັງວ່າຊິປ່ຽນນະ. ເອົາມາມື້ແລກສອງມື້ ໂອ້ຍ ໝັ້ນ ເພາະວ່າຫຍັງ ນ້ຳກະທ່ອມຍັງບໍ່ທັນໝົດລິດ ເພິ່ນກິນມາແຕ່ເຮືອນ. ເພິ່ນກໍຄິດຕັ້ງໃຈວ່າ ເອົາວະ ກູໄປວັດອາຈານລິນຄືຊິບໍ່ໄດ້ກິນແລ້ວ ກູຟາດເຕັມທີ່. ມາຮອດແລ້ວກໍໝັ້ນ ບໍ່ນັ່ງບໍ່ນອນ ອາຈານບົວລອຍກໍ ເປົ້າ ອັນນີ້ຊິໝັ້ນແທ້ອົງນີ້ນະ. ເພິ່ນຍອງໄດ໋ ພໍໝົດແລ້ວເປັນຈັ່ງໃດ ສີ່ຫ້າມື້ມາໄປປຸກກໍບໍ່ຕື່ນ ເອົາ ສິກຕິ ຊິຢູ່ເຮັດຫຍັງ. ກໍຈົນປັນຍາຄືກັນ ກໍເລີຍບອກວ່າ ຢາກໃຫ້ແຕ່ມີແຕ່ຈົວດີໆ ຄົນດີໆ ຄົນມີສິນມີທຳ ພໍອອກແມ່ອອກເພິ່ນກວ່າຊິໄດ້ເງິນມາແຕ່ລະບາດແຕ່ລະກີບ ເບິ່ງແມ ເຫັນບໍ່? ມີຜູ້ຊາຍຄົນໜຶ່ງນະ ເອົາລູກໄປບວດນະ ຕົກຕອນແລງມາເປັນຈັ່ງໃດ? ໄປເຝົ້າລູກ ຢ້ານລູກສິກແມ່ອອກ ໄປເຝົ້າລູກ. ບາດນີ້ແມ່ພັດນອນຢູ່ໂຮງໝໍ ລູກຫັ້ນກໍເຄີຍແບບເກເລມາ. ບາດນີ້ພໍ່ກັບແມ່ກໍເລີຍບອກວ່າ ຄວາມຫວັງຄັ້ງສຸດທ້າຍ ເອົາໄປບວດ. ໄປບວດ ພໍ່ກໍໄປເຮັດວຽກເຮັດງານນີ້ແຫຼະ ຕົກແລງມາກໍມາເຝົ້າ ຄືກັບພໍ່ໂຈທອງພັນນີ້ ມາເຝົ້າ ຢ້ານລູກຫັ້ນເກເລ. ບາດນີ້ລູກກໍບວດໄດ້ປະມານສີ່ຫ້າມື້ນີ້ແຫຼະ ລູກກໍວ່າ ໂອ້ ອີດູຕົນພໍ່ແມ່. ເພາະວ່າຫຍັງ? ເພາະວ່າພໍ່ແມ່ເຮົານີ້ ກ່ອນຊິຫາເງິນໄດ້ຊື້ຜ້າຈີວອກຈີວອນໃຫ້ເຮົານີ້ ຄືຊິລຳບາກ. ແຕ່ເຮົານີ້ບວດເຂົ້າມາແລ້ວ ຖ້າເຮົາບໍ່ຕັ້ງຈິດຕັ້ງໃຈນີ້ ໂອ້ ເທວະດາເພິ່ນຊິບໍ່ໃສ່ໂທດເຮົາບໍ? ບາດນີ້ເລີ່ມຄິດໄດ້ ບາດນີ້ກໍເລີຍຕັ້ງໃຈບວດ. ພໍຕັ້ງໃຈບວດປຶບ ເຂົ້າໄປຮຽນຢູ່ກຸງເທບ ໄປຮຽນບາລີລະ ໄປຮຽນບາລີ ໄດ້ສອບແຕ່ລະປີ ແຕ່ລະປີ ໄດ້ເປັນພະຜູ້ຮູ້ຜູ້ດີ ມີໂຍມອຸປະຖຳ ມີໂຍມອຸປະຖາກ. ຫຼັງຈາກນັ້ນມີເສດຖີກໍມາອຸປະຖາກ. ບາດນີ້ພໍອຸປະຖາກປຶບ ເຂົາກໍຖາມວ່າ ເຈົ້າເປັນຄົນຢູ່ໃສ? ວ່າຊັ້ນ. ໂອ້ ຂ້ອຍນີ້ເປັນຄົນຢູ່ຈັງຫວັດນັ້ນຈັງຫວັດນີ້. ໂອ້ ເປັນຈັ່ງໃດ ລູກເຕົ້າເຫຼົ່າໃຜ? ບອກ ໂອ້ ລູກເຕົ້າ ພໍ່ແມ່ເດ? ໂອ້ ພໍ່ແມ່ກໍຢູ່ເຮືອນລະ. ເອົາຈັ່ງຊີ້ຊະ ພໍ່ເຈົ້າເຮັດຫຍັງ? ໂອ້ ພໍ່ນີ້ເຜົາຖ່ານ. ແມ່ເດ? ແມ່ກໍເຜົາຖ່ານ ຕັດຖ່ານນຳພໍ່ນັ້ນລະ. ໂອ້ ມີເຮືອນມີຊານຢູ່ບໍ່? ບໍ່ມີ ວ່າຊັ້ນ. ບາດນີ້ເສດຖີເນາະ ເຂົາມີເນາະ ເຂົາກໍວ່າ ເອົາຈັ່ງຊີ້ຊະ ເຈົ້ານີ້ນະ ມາເປັນລູກຮັກຂ້ອຍຊະ ຂ້ອຍຊິມັດຂໍ້ຕໍ່ແຂນເອົາເປັນລູກບຸນທຳ. ດຽວສ່ວນພໍ່ສ່ວນແມ່ ຂ້ອຍກໍຊິອຸປະຖຳອຸປະຖາກໄປພ້ອມກັບເຈົ້າ ແຕ່ຂໍຢ່າງດຽວ ຢ່າສຶກ. ຖ້າສຶກນີ້ກໍຄືບໍ່ເບິ່ງບໍ່ແຍງ. ຫຼັງຈາກນັ້ນເປັນຈັ່ງໃດ? ອົງນັ້ນສະບາຍເລີຍ. ຕອນນີ້ສ້າງວັດຢູ່ສະລະບູລີ ໄດ້ເປັນເຈົ້າຄຸນ. ອັນນີ້ກໍຄືຄົນທີ່ຕັ້ງໃຈ. ຄົນບໍ່ຕັ້ງໃຈເດ້ ເປັນຈັ່ງໃດບາດນີ້? ຢາກຟັງບໍ່ ໄອ້ຈົວ? ຖ້າບໍ່ຕັ້ງໃຈ ພະອາຈານຊິເລົ່າໃຫ້ຟັງ. ຮູ້ຢູ່ຕິ ມະຫາແດງ ເຄີຍໄດ້ຟັງບໍ່? ທ່ານປະທານເຄີຍໄດ້ຟັງໄໝ? ມະຫາແດງນີ້ ໂອ້ ເປັນຄົນທີ່ແບບຕັ້ງໃຈຮຽນສຸດໆ ຕັ້ງໃຈຮຽນເກັ່ງ ຮຽນນີ້ ໂອ້ ທ່ອງບາລີ ທ່ອງບາລີ ຮຽນມົນກະຈາຍ ຮຽນຫຍັງນີ້ ແຕ່ເສຍທີຢ່າງດຽວ ມະຫາແດງນີ້ ເປັນຄົນບໍ່ເຄີຍຟັງໃຜ ເປັນຄົນຫົວດື້ເອົາແຕ່ໃຈ ລືມຕົວ. ຖ້າຜູ້ໃດກະຢ່າ ຖ້າເປັນຄົນລືມຕົວ ເປັນງົວລືມຕີນນີ້ແລ້ວ ບໍ່ຈະເລີນ. ເຮົາ ເຮົາຕ້ອງເບິ່ງແມ້ຕອນເຮົາລຳບາກນະ. ເຫັນບໍ່ ພະອາຈານນີ້ ພະອາຈານນີ້ ໂອ້ ຈຸໄດ້ອຸປະຖຳອຸປະຖາກ ພະອາຈານນີ້ ພະອາຈານໄປຊ່ອຍຮອດເຮືອນພຸ້ນເນາະ. ເຫັນບໍ່ ມື້ກ່ອນນັ້ນ ອີນາຍໜຶ່ງ ຫົວຫຍອງໆເຖົ້າໆ ໄອ້ຕອນນັ້ນພະອາຈານຢູ່ໄທນະ ໃສ່ບາດໃຫ້ເທື່ອດຽວ ພະອາຈານໄປສ້າງເຮືອນໃຫ້ຈົນແລ້ວ. ເນາະ ແຕ່ຖ້າຜູ້ໃດລືມບຸນຄຸນນີ້ ບໍ່ຈະເລີນນະ. ເພາະວ່າຫຍັງ? ມະຫາແດງນີ້ບວດຢູ່ຈັງຫວັດແຖວພຸ້ນລະ ຢູ່ທາງພາກໃຕ້ຂອງອີສານເຮົາພຸ້ນລະ. ໄປເຂົ້າໄປຮຽນຢູ່ກຸງເທບ ພໍໄປຮຽນຢູ່ກຸງເທບປຶບ ສອບປະລຽນທຳໄດ້ເກົ້າປະໂຫຍກ ກໍມີພວກທີ່ເສດຖີລະມາອຸປະຖຳອຸປະຖາກ ນາຍວັງ ນາຍວັງກໍມາອຸປະຖາກ. ບັດນີ້ມີແຕ່ເສດຖີ ລົດເບັນ ລົດຫັ້ນ ລົດທຳມະດາບໍ່ຢາກຂີ່ລະໃດ ລົດຕູ້ໄອ້ສະແຕັກນີ້ບໍ່ຢາກຂີ່ລະໃດ ລົດຮອນດອກຮອນໄດ ຕອກໆແຕັກໆນີ້ບໍ່ຢາກຂີ່ລະໃດ. ເພາະວ່າຫຍັງ? ເພິ່ນໄດ້ປະລຽນທຳເກົ້າປະໂຫຍກເດ້ ເພິ່ນເປັນເຈົ້າຂຸນ. ບັດນີ້ພໍ່ກັບແມ່ກໍສົ່ງຈົດໝາຍໄປແລ້ວ ບັດນີ້ສົ່ງຈົດໝາຍໄປ ບອກວ່າ ໂອ້ ທ່ານມະຫາເອີຍ ມາຢາມພໍ່ຢາມແມ່ແດ່ ພໍ່ກັບແມ່ນີ້ກໍເຖົ້າແກ່ຊະລາແລ້ວ ວ່າຊັ້ນ ຢາກເຫັນໜ້າລູກ. ບັດນີ້ມະຫາແດງທີແລກໆ ກໍສົ່ງຈົດໝາຍພ້ອມກັບເງິນ ໃຫ້ພໍ່ໃຫ້ແມ່ຊື້ຢູ່ຊື້ກິນ. ບັດນີ້ພັກຫຼັງໆ ເອົາ ຕຳແໜ່ງໃຫຍ່ຂຶ້ນ ໃຫຍ່ຂຶ້ນ ເລີ່ມບໍ່ມີເວລາໃຫ້ພໍ່ໃຫ້ແມ່ ເລີ່ມລືມລະໄດ໋. ບັດນີ້ພໍ່ກັບແມ່ສົ່ງຈົດໝາຍໄປກໍຈ່ອຍມັ້ງ ເຮັດເປັນຈັ່ງໃດ? ພໍ່ກັບແມ່ ເຖິງແມ້ວ່າເປັນຈັ່ງໃດກໍຢ່າ ເຂົາກໍຍັງເປັນລູກເຮົາຫັ້ນລະ. ກໍເລີຍພໍ່ກັບແມ່ນີ້ກໍໄດ້ເດີນທາງ ນັ່ງລົດໄຟ. ພໍນັ່ງລົດໄຟ ພໍ່ກັບແມ່ນີ້ຮູ້ບໍ່ລູກມັກຫຍັງ? ມັກໝົກປາແດກ. ແຕ່ກ່ອນເນາະ ສະໄໝກ່ອນ ມັກໝົກປາແດກ ກໍເອົາປາແດກນີ້ແຫຼະໄປ ນັ່ງລົດໄຟໄປຮອດຫົວລຳໂພງກໍລົງ ກໍໄປຕິດຕໍ່ສະຖານີວ່າ ຮູ້ບໍ່ວັດນັ້ນວັດນີ້ ຢູ່ວັດນັ້ນວັດນີ້ ແຕ່ເປັນວັດໃຫຍ່ວັດຫຼວງ. ບັດນີ້ເຂົາກໍບອກ ໂອ້ ທ່ານເຈົ້າຄຸນມະຫາແດງ ມື້ນີ້ສະຫຼອງຕຳແໜ່ງໃດ໋ ໄດ້ເປັນພະຜູ້ໃຫຍ່. ຫຼັງຈາກນັ້ນ ທ່ານມະຫາແດງນີ້ກະ ມື້ນັ້ນຈັດງານ ຄືພະອາຈານຈັດງານກະຖິນ ງານຫຼໍ່ພະ ງານແຫ່ຜ້າປ່າຫັ້ນລະ ອອກຕົນຍາດໂຍມ ໂອ້ ຜູ້ຫຼັກຜູ້ໃຫຍ່ບ້ານເມືອງມາຫຼາຍ. ມະຫາແດງນີ້ກະນັ່ງໃສ່ຜ້າສີແດງມັດແອວ. ໂຊກດີນະ ເຮົາບໍ່ມີຜ້າມັດແອວເນາະ. ນັ່ງຮັບຍາດໂຍມ ໂອ້ ມີແຕ່ຜູ້ເສດຖີເອົາເງິນເອົາຄຳມາໃຫ້ ຄືພະອາຈານນັ້ນລະ ເຫັນບໍ່ ໄອ້ຈົວ? ມື້ຫັ້ນທ່ານປະທານຈຸເຂົາພໍ່ບຸນແມ່ກາບ ຈຸເຂົາແມ່ເພັດມາຖວາຍເປັນປຶກເປັນປຶກ ແຕ່ບໍ່ແມ່ນເງິນພະເຫຼັ້ນຈັກກີບ ເປັນເງິນສ້າງເງິນສາ ເງິນຮ່ວມບຸນຮ່ວມທານ. ຖ້າແມ່ນເງິນພະເຫຼັ້ນຊິແມ່ນລວຍແທ້ເຮົາເນາະ ຈົວເນາະ. ທີນີ້ມະຫາແດງກໍຮັບປັດຈຸປັດໄຈ ພໍ່ກັບແມ່ມາບາດນີ້ ພໍ່ກັບແມ່ມາຮອດ ກໍນັ່ງຢູ່ໄກໆ ໂອ້ ລູກຊາຍເຮົາຕົວອັນນັ້ນນະ ໂອ້ ທັງໃຫຍ່ທັງຂາວທັງສູງ ແຕ່ກ່ອນນີ້ດຳ ເຂົາເອີ້ນວ່າບັກຫຳນ້ອຍແຕ່ກ່ອນ. ພໍມາບວດປຶບ ໄດ້ເປັນທ່ານເຈົ້າຄອກເຈົ້າຄຸນ ຢູ່ກຸງເທບຊີ້ເນາະ ອາຫານການກິນກໍດີ ຢູ່ຫ້ອງອົງຫ້ອງແອ. ບັດນີ້ພໍຫຼັງຈາກທີ່ມະຫາແດງນີ້ຫຼຽວເຫັນພໍ່ເຫັນແມ່ ອາຍ ຢ້ານເຈົ້າຂຸນຄຸນນາຍຮູ້ວ່າ ຢ້ານໄອ້ທ່ານປະທານ ຢ້ານມາດາມຮູ້ວ່າ ໂອ້ຍ ແມ່ພະລິນຜູ້ໃດວະ ໂອ້ ຢ້ານອາຍເດ້. ແທ້ຈິງແມ່ໃຫຍ່ດອນ ຂ້ອຍກໍບອກ ບັດນີ້ອາຍແລ້ວ ຢ້ານເຂົາຮູ້ວ່າແມ່ຕົວເອງນີ້ຈົນ ເຮັດຈັ່ງໃດລະ? ເຮັດຊື່ໆຢູ່ໃດ໋. ບັດນີ້ນຽນອຸປະຖາກ ບັດນີ້ໄປເຂົ້າຫ້ອງນ້ຳ ໄປເຂົ້າຫ້ອງນ້ຳກໍຍ່າງກາຍວ່າ ເອ ອີນາຍເຖົ້າໆກັບອີຕາເຖົ້ານີ້ ມັນໜ້າໆ ມັນຢາກຄືໄອ້ທ່ານເຈົ້າຂຸນເວີຍ ແມ່ນແບກບັ້ງປາແດກມາ ໃສ່ຜ້າຂາດໆ ຊາວໄຮ່ຊາວນາເນາະ. ບັດນີ້ກະເນນນ້ອຍກໍຖາມວ່າ ເຈົ້າມາແຕ່ໃສ? ວ່າຊັ້ນ ເວົ້າເປັນພາສາອີສານ. ໂອ້ຍ ເນນໆ ເຈົ້າເປັນຄົນຈັງຫວັດໃດ? ໂອ້ ຂ້ອຍເປັນຄົນທາງນັ້ນທາງນີ້. ບັດນີ້ກໍລົມກັນວ່າ ບັດນີ້ເຈົ້າຄືໃຜ? ໂອ້ ຂ້ອຍນີ້ຄືໄອ້ໂຍມພໍ່ໂຍມແມ່ຂອງທ່ານເຈົ້າຄຸນຫັ້ນແຫຼະ. ໂອ້ ດຽວລໍສັກໜ້ອຍເດີ ດຽວເພິ່ນຊິອອກມາ. ຕອນນີ້ເພິ່ນກຳລັງຮັບແຂກຮັບໂຍມ. ໄປນັ່ງຖ້າຕັ້ງແຕ່ 9 ໂມງເຊົ້າ ນັ່ງເນາະ ໂດຍຄວາມເປັນພໍ່ເປັນແມ່ກໍນັ່ງພູມອົກພູມໃຈແລ້ວ ມີຍາດມີໂຍມມາຖວາຍປັດຈຸປັດໄຈລູກ ເບິ່ງລູກປະສົບຜົນສຳເລັດ. ເພິ່ນກໍນັ່ງປຶ້ມອົກປຶ້ມໃຈ ຜ່ານໄປແລ້ວ. ບັດນີ້ເນນນ້ອຍກໍຖາມວ່າ ຍາຍ ອອກມາລອບສອງ ເຈົ້າກິນເຂົ້າແລ້ວບໍ່? ຍັງ ວ່າຊັ້ນ. ຍາຍກໍຍັງບໍ່ທັນໄດ້ກິນເຂົ້າ. ຕາເດ? ຍັງ. ຕາກໍບໍ່ທັນໄດ້ກິນເຂົ້າ. ມັນອີ່ມ ອີ່ມບຸນ ເພິ່ນວ່າ. ບັດນີ້ພໍຜ່ານໄປ 3 ໂມງແລງລະ ມະຫາແດງນີ້ກໍຍັງຮັບແຂກຢູ່ນັ້ນ. ບັດນີ້ເນນນ້ອຍກໍອີ່ດູຕົນເນາະ ອີ່ດູຕົນຍາຍກັບຕາ ບອກວ່າ ທ່ານເຈົ້າຄຸນ ທ່ານເຈົ້າຄຸນ ຜູ້ນັ້ນນະ ເຂົາບອກວ່າເປັນໂຍມພໍ່ເຮົາ ໂຍມແມ່ເຮົາ. ເອົ້າ ເປັນຈັ່ງໃດລະ ຜູ້ໃດມາ? ມະຫາແດງກໍລຸກຢືຄໍເບິ່ງ ອ້າວ ອີ່ພໍ່ອີ່ແມ່ມາບໍ? ຢ້ານແລ້ວ ບັດນີ້ແຮ່ງຢ້ານ. ບັດນີ້ເພິ່ນກໍບອກວ່າ ອອກໄປຫາລາວແທ້ແມ້. ຖ້າພາສາບ້ານເຮົາກໍເອີ້ນວ່າ ອອກໄປຫາໂຍມພໍ່ໂຍມແມ່ບໍ? ເຈົ້າຢ່າເວົ້າ ເຈົ້າຢ່າເວົ້າ ວ່າຊັ້ນ. ດຽວຄຸນຍິງຄຸນນາຍຊິຮູ້ວ່າພໍ່ເຮົາແມ່ເຮົາເປັນຈັ່ງຊັ້ນຈັ່ງຊີ້. ບາດນີ້ ຜູ້ເປັນພໍ່ເປັນແມ່ກໍຖ້າແຫຼະເນາະ ຮອດຕົກຕອນແລງມາ 6 ໂມງແລງນີ້ຍັງບໍ່ອອກມາຫາ. ອີ່ພໍ່ກໍເລີ່ມມັນຢາກເຂົ້າແລ້ວໃດ໋ ທີແລກໆມັນອີ່ມບຸນ ພັກຫຼັງໆມັນເລີ່ມໂມໂຫແລ້ວ ມັນຢາກເຂົ້ານະ. ທີນີ້ກໍຕາຍາຍນີ້ກໍເຂົ້າໄປຫາ ແລ້ວເຂົ້າໄປກາບພ້ອມກັບບັ້ງປາແດກເນາະ ຂອງມັກລູກເດ້. ຄືພະອາຈານນີ້ແຫຼະ ແມ່ໃຫຍ່ລາວຕຳແຈ່ວໝາກເຜັດໃຫ້ຄູ່ມື້ ຖ້າໄປຢູ່ໃສລາວກໍຍັງຕຳແຈ່ວໝາກເຜັດນັ້ນແຫຼະ. ບາດນີ້ຂໍເຂົ້າໄປຫາ ພໍ່ກັບແມ່ນີ້ໄປກາບປຶບ ນ້ຳຕາກໍໄຫຼ ມະຫາແດງຍັງເຮັດເສີຍຢູ່ໃດ໋. ບາດນີ້ພໍ່ກໍຖາມ ນະມັດສະການທ່ານເຈົ້າຄຸນ ລູກ. ອັນນີ້ກໍຢ້ານເສຍປຽບນະ ເຮັດວ່າຈັ່ງໃດ? ເຈົ້າມາແຕ່ໃສພໍ່ໃຫຍ່ ວ່າຊັ້ນ. ຄຸນໂຍມມາຈາກໄຫນນະ? ທຳທ່າໄດ໋ ຄຸນໂຍມມາຈາກໄຫນ? ໂຍມອັກສອນມາຈາກໄຫນ? ບາດນີ້ແມ່ກໍເລີ່ມຕົກໃຈແລ້ວໄດ໋ເນາະ ເພາະຫຍັງບໍ່ຈື່ພໍ່ເຈົ້າຂອງ ບໍ່ຈື່ແມ່ເຈົ້າຂອງ. ນີ້ລະ ລາບຍົດສັນເສີນເງິນນະ ມັນປ່ຽນຄົນແມ່ອອກ. ບາດນີ້ຜູ້ເປັນແມ່ກໍຖາມ ໂອ້ຍ ລູກເອີຍ ເຈົ້າບໍ່ຈື່ແມ່ບໍ? ບໍ່ ວ່າຊັ້ນ. ບໍ່ແມ່ນ ໄມ່ໃຊ່ ໄມ່ໃຊ່ ອັນນີ້ໄມ່ໃຊ່ໂຍມແມ່ອາດຕະມາ ໂຍມແມ່ອາດຕະມາຢູ່ນີ້ນະ. ເອົ້າ ພໍ່ກັບແມ່ວ່າຈັ່ງໃດ? ເລີ່ມນ້ຳຕາຄອຍລະໃດ໋. ຊຸເຈົ້າລອງເບິ່ງແມ້ ສົມມຸດວ່າຊຸເຈົ້າໃຫ້ສົ່ງເສຍໃຫ້ລູກໃຫ້ຫຼານຊຸເຈົ້າຮຽນຈົນຈົບ ເສັດຮຽບຮ້ອຍ ພໍ່ໄປກາບ ພໍ່ໄປຍິນດີ ແລ້ວເສັດຮຽບຮ້ອຍ ໝູ່ດູຖູກວ່າບໍ່ແມ່ນພໍ່ບໍ່ແມ່ນແມ່ ທັງໆທີ່ໂຕເອງນີ້ຄອດມາ. ບາດນີ້ລູກກໍເລີ່ມນ້ຳຕາ ພໍ່ກັບແມ່ກໍເລີ່ມນ້ຳຕາຄໍແລ້ວ. ປ້າ ເປັນຈັ່ງໃດ ຄືເຈົ້າເຮັດໃຫ້ພໍ່ໃຫ້ແມ່ເສຍໃຈແທ້ ວ່າຊັ້ນ. ເຈົ້າບໍ່ຈື່ບໍ ຕອນຢູ່ນຳພໍ່ນຳແມ່ ລ້ຽງງົວລ້ຽງຄວາຍ ໄຖໄຮ່ໄຖນາ? ຄຸນໂຍມ ຄຸນໂຍມມາຈາກໄຫນ ວ່າຊັ້ນ. ໄອ້ມະຫາແດງນີ້ກໍ ຄຸນໂຍມມາຈາກໄຫນ? ຮູ້ຈັກໄໝ ອາດຕະມາຄືໃຄ? ນີ້ ລາບຍົດສັນເສີນມັນປ່ຽນຄົນຜູ້ໃດ. ບາດນີ້ມະຫາແດງກໍບອກໃຫ້ທະຫານ ບອກໃຫ້ຈຸນັ້ນ ຄຸນໂຍມ ມາເອົາສອງຕາຍາຍນີ້ອອກໜ່ອຍ. ພໍ່ກໍບອກວ່າ ໂອ້ຍ ລູກເຈົ້າບໍ່ຈື່ພໍ່ບໍ ວ່າຊັ້ນ. ແມ່ກໍໄຫ້ແລ້ວ ໄຫ້ ເສັດຮຽບຮ້ອຍ ພໍ່ກັບແມ່ກໍໄຫ້ນ້ຳຕາ. ໄອ້ສ່ຽງນ້ອຍອັນນັ້ນ ສ່ຳຈົວສ່ຽງມຽງນີ້ລະ. ໂອ້ ເນາະ ຄົນອີສານເຮົາ ຄົນອີສານເຮົານີ້ຈັ່ງຊີ້ວ່າໄດ໋ ຄືປ່ຽນແທ້ວ່າ. ໂອ້ ໄອ້ສ່ຽງນ້ອຍນີ້ໄຫ້ ພໍ່ກັບແມ່ກໍໄຫ້ ເພາະວ່າຫຍັງ? ລູກໂຕເອງລ້ຽງມາກັບມືແທ້ໆ ຄອດເອົາມາແທ້ ຜົນສຸດທ້າຍມາຕັດພໍ່ຕັດແມ່ ຍ້ອນລາບຍົດສັນເສີນ ຍ້ອນເງິນ ຍ້ອນຕຳແໜ່ງ. ເອົາ ຖ້າເວົ້າໄປວ່າ ໂອ້ຍ ແມ່ພາລິນນີ້ເປັນ ແຕ່ກ່ອນນີ້ກໍເຮັດສວນເປັນຕົ້ນໃດ໋ ພັດຢ້ານອາຍໃດ໋. ສົມມຸດວ່າຈັ່ງຊັ້ນຊີ້ ແຕ່ພະອາຈານນີ້ ໂອ້ຍ ຜູ້ໃດກໍຮັບ ຮັບໄດ້ກໍຮັບ ຮັບບໍ່ໄດ້ກໍຢ່າ ແມ່ຂ້ອຍເນາະ ແມ່ນບໍ່ແມ່ໃຫຍ່ດອນ? ອັນນັ້ນມະຫາແດງນີ້ລາວບໍ່ເວົ້າແຫຼະ ບອກວ່າ ໂຍມໄມ່ໃຊ່ແມ່ອາດຕະມານະ. ພໍ່ກັບແມ່ກໍເສຍໃຈ ຂຶ້ນບາດນີ້ອອກໄປນັ່ງໄຫ້ຢູ່ນັ້ນ ໂອ້ ເສຍອົກເສຍໃຈ. ມະຫາແດງນີ້ກະ ຫຼັງຈາກທີ່ຄົນທະຫານຈັບເອົາພໍ່ແມ່ອອກໄປນອກ ເພິ່ນກະຮັບແຂກຕໍ່ເລີຍ. ຄຸນໂຍມ ໄມ່ມີອະໄລຫຼອກ ໄມ່ມີອະໄລເກີດຂຶ້ນ. ໂຍມເຂົາກໍຖວາຍ ບາດນີ້ຖວາຍປຶບ ພໍ່ກັບແມ່ກະເສຍໃຈແຮງວ່າ ໂອ້ ລ້ຽງຄົນນີ້ມັນ ລ້ຽງຄົນນີ້ມັນບໍ່ມີຄວາມກະຕັນຍູກະຕະເວທີນີ້ ບໍ່ເປັນຕາລ້ຽງ. ລ້ຽງຄົນມັນຕ້ອງລ້ຽງຄົນທີ່ມີຄວາມກະຕັນຍູກະຕະເວທີ ຮູ້ຈັກບຸນຄຸນຄົນ. ເຮັດຮຽບຮ້ອຍ ມະຫາແດງນີ້ກໍເພິ່ນຮັບພໍດີປະມານ 10 ໂມງ ບາດນີ້ອອກຕົນຍາດໂຍມກໍເລີ່ມເບົາບາງແລ້ວເນາະ ເຂົາກໍກັບເມືອຕິ ເຂົາຊິຢູ່ເຮັດຫຍັງ ເຂົາເມືອຫາລູກຫາຜົວເຂົາເນາະ. ບາດນີ້ມະຫາແດງກໍເລີ່ມໄປນັ່ງ ເອີ້ນເນນນ້ອຍມາ ເນນ ເນນ ໄອ້ສອງຕາຍາຍຫັ້ນ ເພິ່ນໄປທາງໃດລະ? ເລີ່ມຄິດຮອດລະໃດ໋ ບາດນີ້ ເລີ່ມຄິດຮອດພໍ່ ເລີ່ມຄິດຮອດແມ່ລະໃດ໋ ແມ່ນບໍ່ວະ? ເພາະວ່າທີແລກນະ ມັນຍັງປື້ມປີຕິນຳອັນນັ້ນເດ້ ມັນຫຼົງ. ບາດນີ້ເນນກໍບອກວ່າ ໂອ້ ທ່ານເຈົ້າຄຸນ ສອງຕາຍາຍເພິ່ນຂຶ້ນລົດແທັກຊີກັບແລ້ວ ວ່າຊັ້ນ. ໂອ້ຍ ມະຫາແດງກໍໄຫ້ແລ້ວບາດນີ້ ໂອ້ ເລີ່ມສຳນຶກຜິດແລ້ວບາດນີ້. ໝົກບັ້ງປາແດກກໍຍັງຕັ້ງຢູ່ຂ້າງນອກຫັ້ນ ບອກວ່າຂຽນຈົດໝາຍພ້ອມໃດ໋. ບໍ່ແມ່ນໝູຫັນຄືຂອງເຈົ້າໃດ໋. ຜູ້ໃດລະໝູຫັນນະ? ທ່ານສຸລິຍາບໍ່? ສຸລິຍາ ຫຼື ແສງດາວ? ນັ່ງຄູ່ກັນ ມື້ນີ້ຢ້ານພະອາຈານຫຼົງ. ບາດນີ້ກໍຂຽນຈົດໝາຍ ບອກວ່າ ຂຽນຈົດໝາຍ ໃນຈົດໝາຍກໍຂຽນບັນຍາຍຍາວ ບອກວ່າ ໂອ້ ລູກເອີຍ ເຖິງແມ້ວ່າລູກຊິລືມພໍ່ລືມແມ່ ກໍຂໍໃຫ້ລູກນີ້ຕັ້ງໃຈ. ລູກນີ້ເປັນຄົນລືມບຸນຄຸນຂອງພໍ່ແມ່ ລືມບຸນຄຸນຄົນທີ່ເຄີຍອຸປະຖາກອຸປະຖຳ ລ້ຽງດູປູເສື້ອມາຕັ້ງແຕ່ນ້ອຍ. ຈັ່ງໃດກໍຢ່າ ໃຫ້ລູກນີ້ຕັ້ງໃຈເດີ ພໍ່ກັບແມ່ນີ້. ກໍບັນຍາຍໄປ ເພິ່ນກໍອ່ານ ທັງອ່ານທັງໄຫ້. ບາດນີ້ເພິ່ນກໍຟາດແລ່ນ ຈ້ອນຈີວອນແລ່ນແລ້ວເນາະ. ຈ້ອນຈີວອນແລ່ນ ເອົ້າ ມັນຄິດຮອດພໍ່ແມ່ແລ້ວເດ້ ບາດນີ້ເລີ່ມແລ້ວເດ້. ແຕ່ຈັ່ງໃດ ສາຍໄປແລ້ວ. ບາດນີ້ກໍໄປຖາມແທັກຊີ ບອກວ່າ ໂອ້ ເປັນຈັ່ງໃດ ພໍ່ເຮົາ ໂຍມພໍ່ອາດຕະມາໄປທາງໃດແລ້ວ? ບອກ ໂອ້ ໂຍມພໍ່ຂອງພະອາຈານ ທ່ານຂຶ້ນລົດໄຟໄປແລ້ວ. ບາດນີ້ເຮັດຈັ່ງໃດ? ຄິດແດ່ ມັນຂາດສະຕິແລ້ວບາດນີ້. ມະຫາແດງນີ້ກະ ແຕ່ກ່ອນນຳເຈົ້າພະຍາເດ້ເນາະ ຢູ່ວັດແຖວນັ້ນມັນ. ບາດນີ້ມະຫາແດງກໍຂຶ້ນເຮືອເພື່ອທີ່ຈະໄປລັດໃຫ້ມັນທັນຢູ່ຫົວລຳໂພງ. ຂຶ້ນເຮືອຢູ່ຝັ່ງເຈົ້າພະຍານັ້ນ ຂຶ້ນເຮືອຂັບເອງອີກໃດ໋. ເພາະວ່າຫຍັງ ມັນຂາດສະຕິ. ພໍຂັບໄປ ເຮືອເຂົາສົ່ງສິນຄ້າ ເພາະວ່ານ້ຳເຈົ້າພະຍານີ້ມີເຮືອສົ່ງສິນຄ້າ ມືດເນາະ ກາງຄ່ຳກາງຄືນ. ເສັດຮຽບຮ້ອຍ ມະຫາແດງນີ້ກະແວ່ນໄອ້ເຮືອໄປແລ້ວ ຜົນສຸດທ້າຍເປັນຈັ່ງໃດ? ເຮືອສິນຄ້ານັ້ນຕຳ ມໍລະນະພາບ. ບາດນີ້ພໍ່ກັບແມ່ກະບໍ່ຮູ້ວ່າລູກຕົວເອງມໍລະນະພາບ ບໍ່ຮູ້ວ່າລູກຕົວເອງນີ້ຖືກເຮືອຊົນຕາຍ. ບາດນີ້ພໍຫຼັງຈາກນັ້ນ ພໍ່ກັບແມ່ກະເມືອຮອດ ໂອ້ ບອກວ່າຜິດຫວັງແຮງ. ລ້ຽງຄົນນີ້ມັນລ້ຽງແລ້ວມັນບໍ່ມີຮູ້ຈັກບຸນຄຸນນີ້ ຈັ່ງແມ່ນເຈັບໃຈ. ອຸດສ່າລ້ຽງ ອຸດສ່າອຸປະຖຳອຸປະຖາກ ອຸດສ່າເບິ່ງ ອຸດສ່າແຍງ ຜົນສຸດທ້າຍມັນມາຂ້າເຮົາຊ້ຳ. ນີ້ ທີນີ້ລະ ພໍ່ກັບແມ່ກະບອກວ່າ ລ້ຽງຄົນນີ້ ບາງຄົນນີ້ມັນບໍ່ຮູ້ຈັກບຸນຄຸນນີ້. ລ້ຽງຄວາຍມັນຍັງພໍໄດ້ກິນເນື້ອກິນອັນນັ້ນໄດ໋ ຍັງໄດ້ກິນແຮງມັນໄດ໋ ມັນໄຖນາແມ່ນບໍ່? ສະໄໝແຕ່ກ່ອນເຂົາເອົາຄວາຍໄຖນາ. ບາດນີ້ຫຼັງຈາກນັ້ນເຂົາກໍເຮັດສົ່ງຈົດໝາຍໄປ ທາງຂ້າລາຊະການນີ້ກໍສົ່ງຈົດໝາຍໄປວ່າ ທ່ານເຈົ້າຄຸນນີ້ໄດ້ເສຍຊີວິດມໍລະນະພາບແລ້ວເດີ. ຜູ້ເປັນພໍ່ກໍຊື່ໆຢູ່ແລ້ວ ບໍ່ໄຫ້ ແຕ່ຜູ້ເປັນແມ່ເປັນຈັ່ງໃດ? ໄຫ້. ພໍ່ກໍເລີຍບອກວ່າ ປອບໃຈວ່າ ບໍ່ຕ້ອງເປັນຫຍັງ ແມ່ໃຫຍ່ເອີຍ ເຮົານີ້ລ້ຽງຄົນມານີ້ ກໍເພື່ອທີ່ຫວັງກິນແຮງ ແຕ່ຈັ່ງໃດເຂົາເຮັດກັບເຮົາຈັ່ງຊີ້ລະ ກໍຕ່າງຄົນຕ່າງຢູ່ ຕ່າງຄົນຕ່າງໄປ ນັ້ນລະວິບາກກຳ. ນີ້ລະພະພຸດທະເຈົ້າເພິ່ນໄດ້ຕັດພະທຳມະເທສະໜາໄວ້ວ່າ ກຳມຸນາວັດຕະຕິໂລໂກ ສັດໂລກຍ່ອມເປັນໄປຕາມກຳ. ເຮົາເຮັດດີເຮົາກໍໄດ້ດີ ເຮົາເຮັດຊົ່ວກໍໄດ້ຊົ່ວ. ຖ້າພໍ່ອອກແມ່ອອກນີ້ເປັນຄົນທີ່ມີຄວາມກະຕັນຍູກະຕະເວທີນີ້ນະ ກໍຊິຈະເລີນໄປທາງໜ້າ ຄືພະອາຈານນີ້ແຫຼະ ເຫັນບໍ່? ພໍ່ອອກແມ່ອອກມາຖວາຍປັດຈຸປັດໄຈ ເຂົ້າສານອາຫານແຫ້ງ ເຄື່ອງຢູ່ຂອງກິນ ພະອາຈານກໍແບ່ງກິນແບ່ງທານ ໄປຊ່ວຍບ່ອນນັ້ນໄປຊ່ວຍບ່ອນນີ້. ຖ້າວ່າເອົາເກັບຢ່າງດຽວ ຮັບຮອງທ່ານປະທານເຮົາບໍ່ເຂົ້າຮອດວັດ. ແຕ່ອັນນີ້ຈັ່ງໃດ ຕັ້ງແຕ່ພະອາຈານມາແລກໆພຸ້ນນະ ໂອ້ ຕັ້ງແຕ່ພະອາຈານມາແລກໆ ພະອາຈານກໍມາຢູ່ກັບຈຸເຂົາ ແມ່ກາບ ແມ່ເພັດ ພໍ່ບຸນ ເຂົາ ທ່ານປະທານ ແຕ່ກ່ອນນີ້ຜູ້ໃດຮູ້ຈັກແຖວນີ້ເນາະ? ໂອ້ ບໍ່ຮູ້ຈັກແລ້ວ ເວົ້າພາລິນນີ້ ຖາມເຮຍຄູນແມ່ນ້ອງເຮຍຄູນເນາະ ໃຜຮູ້ຈັກນ້ອງເຮຍຄູນເນາະ ແຕ່ກ່ອນເນາະ ບໍ່ຄືເຮຍຄູນໃດ ໄປນອນເອົາກະຮອກຟາກຢູ່ແຕ່ວັດປ່ານ້ຳມັນເຖື່ອນ ຈັກຊ່ຳໃດແມ່ອອກ ເຮຍຄູນນີ້ເອົາກະຮອກໄປຝາກພະອາຈານ ຍາພໍ່ເພິ່ນຍັງຖາມ ເອົາກະຮອກມາແຕ່ໃສລະໂຍມ? ບໍ່ແມ່ນຢູ່ວັດຫຼວງພໍ່ບໍ? ເພາະວ່າຢູ່ວັດເພິ່ນມັນຫຼາຍເດ້ ເຮຍຄູນໄປນີ້ ໂອ້ ມ່ວນໄດ໋ເນາະ ເຮຍຄູນເນາະ ໄປຈັກລອບວັດປ່ານ້ຳມັນເຖື່ອນລະ? ສອງເທື່ອ ນີ້ລະ ປີນີ້ກໍຖືວ່າໄດ້ອານິສົງຈາກເຮຍຄູນໄດ໋ ນຳເຈົ້າພາບເຈົ້າສັດທາ ໂອ້ ມາແຕ່ US ເນາະ ແມ່ອອກເມັດຄຳຮອດເຮືອນລະຕິ? ແມ່ເວີນບໍ່ໄດ້ມາຕິ? ໂອ້ ແນ່ ກໍຖືວ່າໄດ້ບຸນໄດ້ກຸສົນນຳກັນມາເປັນເຈົ້າພາບ ປີໜ້ານີ້ຈັ່ງຖ້າເບິ່ງ ປີໜ້ານີ້ຊິກຳນົດເອົາມື້ອອກພັນສາປຶບ ແມ່ນຖວາຍປັບແຫຼະ ເສັດຮຽບຮ້ອຍ ພະອາຈານຊິປິດວາຈາ ເພາະວ່າຫຍັງ? ຊິໄດ້ປະຢັດເງິນ ອັນນີ້ກໍເວົ້າໃຫ້ໄດ້ຫົວ ບໍ່ຊັ້ນເອົາ ວັດນັ້ນກໍໃຫ້ໄປຊ່ອຍ ວັດນີ້ກໍໃຫ້ໄປຊ່ອຍ ພໍດີຮັບກະຖິນເສັດຮຽບຮ້ອຍ ໝົດເງິນພໍດີເປະເນາະ. ປີນີ້ຊິເບິ່ງກ່ອນ ຮັບກະຖິນປຶບ ອາຈານເອີຍ ຂ້ານ້ອຍກໍຊິຂໍຕໍ່ຍອດທຳມະດາເອົາ ແມ່ນບໍ່ ດອກເຕີຄຳໄພ? ປີນີ້ໄປຕໍ່ຍອດໝົດຈັກລ້ານເຈົ້າ? ນີ້ແຫຼະ ໝົດບໍ່ຫຼາຍ ແຕ່ໄປຫຼາຍບ່ອນ ບາງຄົນວ່າ ໂອ້ ອາຈານລິນ ຖ້າບໍ່ຢາກໝົດນະ ຊິຊ່ອຍເຮັດຫຍັງ? ບໍ່ແລ ມັນໄປແລ້ວມັນຕ້ອງໄດ້ຈົກ ພະອາຈານວ່ານີ້ລະບໍ່ ໄປແຕ່ລະງານ ແຕ່ລະງານ ພະອາຈານຊ່ວຍກະຖິນປີນີ້ນະ ລວມໆ ໜອງຕື້ ພໍດີລະເງິນທີ່ໄດ້ຈາກກະຖິນນັ້ນນະ ກ້ຽງແຕ່ແຊະ ທັງເຮັດອັນນັ້ນ ທັງເຮັດອັນນີ້ ພໍດີໝົດ ກໍເລີ່ມຫາເອົາໃໝ່ ຊວກກະຖາງເງິນລ້ານເອົາໃໝ່ເນາະ ເອົາ ສົມຄວນແກ່ເວລາແດ່ນະ ໄອ້ໂຈ້ເດີ ຈື່ເອົາເດີ ລະຫວ່າງຢາກເປັນມະຫາແດງບໍ່? ເງຍ ຢ່າໄປລືມໄດ໋ ບໍ່ແມ່ນວ່າພະອາຈານອຸປະຖຳອຸປະຖາກເສັດຮຽບຮ້ອຍ ເຖົ້າແກ່ສາລາມາ ບໍ່ມາສ້າງວັດຊ່ວຍພະອາຈານນີ້ ຢ່າບອກໄດ໋ ຈຸເຂົາປະທອກປະທານ ເພິ່ນມາເອົານ້ຳເອົາຫຍັງມາຖວາຍແລ້ວ ເສັດຮຽບຮ້ອຍ ປະທານໄປກາບວ່າ ໂອ້ ຈະຝົນບໍ່ ແລ້ວລືມທ່ານປະທານແລ້ວລະ ນັ້ນລະ ທ່ານປະທານບໍ່ເອົາມາມ່າປາກະປ໋ອງມາຝາກເດີນະ ສວດມົນເນາະ ເຮົາເນາະ ບັດນີ້ເນາະ ຮະ ແມ່ນຫຍັງລະ? ຮະ ກຳລັງຊຶ້ງ ໂອ້ໂຫ ໂອ້ ໄຫ້ເພິ່ນວ່າລູກ ເຂົາຈົບແລ້ວ ໂຕຍັງຊຶ້ງຢູ່ເວີຍ ເປັນຈັ່ງໃດໃຫ້ ຊຶ້ງບໍ່ ຫຼືຈັ່ງໃດ? ໂອ້ຍ ເຂົາຈົບນິທານແລ້ວ ໂຕຍັງຊຶ້ງ ຍັງໄຫ້ຍຶກໆໆໆ ໂອ້ ຈິມมี่ເອີຍ ແນວໃດກໍມີເນາະ ລູກຂ້ອຍນີ້ເນາະ. ມື້ນີ້ດຽວເຮົາບູຊາພະກ່ອນເນາະ ແລ້ວຈັ່ງໃຫ້ ມື້ນີ້ພິເສດອ້າຍ ດຽວໃຫ້ປະທານກັບມາດາມເປັນຄົນຈຸດທຽນ ຄິວໃຜຄິວມັນເດີ ຄະນະແມ່ ເພິ່ນນະແມ່ປູພຸ້ນລະ ດຽວມື້ນີ້ດຽວເຮົາບູຊາພະກ່ອນ ບູຊາພະນຳກັນກ່ອນ. ອິມິນາ ສັກກາເຣນະ ຕັງ ພຸດທັງ ອະພິປູຊະຍາມະ ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສັກກາເຣນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສັກກາເຣນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ໄດ້ບູຊາພະລັດຕະນະ ໃຫ້ເປັນບຸນ ເພື່ອໃຫ້ເປັນກຸສົນ. ດຽວຂໍຈະເລີນພອນທ່ານປະທານພຸດ ພ້ອມກັບມາດາມອອກມາຈຸດທຽນ ເສີມບຸນເສີມບາລະມີ. ທຽນນີ້ນຳມາຕັ້ງແຕ່ປະເທດໄທພຸ້ນໃດ໋. ດຽວພະອາຈານຊິໄດ້ອັນເຊີນເທວະດາເນາະ. ນີ້ ໄຕ້ນັ້ນ ໄຕ້ເສັດຮຽບຮ້ອຍ ທຽນຕົວນັ້ນວາງ ເອົາມາວາງຕົວນັ້ນເລີຍເດີ. ເອົາມາຈຸດໃສ່ທາງບົນ. ດຽວນີ້ຕົວນີ້ ຕໍ່ນັ້ນເລີຍ ຕໍ່ຕົວນີ້ ທຽນ. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. ຂ້າພະເຈົ້າຂໍໂອກາດອາລາທະນາຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ, ພໍ່ແມ່ຄູບາອາຈານ, ຄຸນງາມຄວາມດີ, ຄຸນສິນ, ຄຸນທຳ, ພະຍາອິນ, ພະຍາພົມ, ພະຍາຍົມມະລາດ, ທ້າວຈະຕຸໂລກະບານທັງສີ່ ເຈົ້າທີ່ເຈົ້າທາງຈະຮັກຮັກສາ ເຈົ້າດິນເຈົ້າດອນເຈົ້າຕອນເຈົ້າໜ້າເທບໄທເທວາ ພໍ່ປູ່ແມ່ຍ່າສິ່ງສັກສິດທັງຫຼາຍ ຈົ່ງເອົາການຄຳອະໂມທະນາສາທຸການສວດມົນພາວະນາຮັບສິນ ຈະເລີນພາວະນາເພື່ອໃຫ້ເກີດບຸນ ເພື່ອໃຫ້ເກີດກຸສົນ ເພື່ອໃຫ້ເສີມບຸນເສີມບາລະມີ ເສີມດວງຊະຕາເສດຖີ ເພື່ອໃຫ້ເປີດໂຊກເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ແກ້ດວງຕົກ ແກ້ດວງຊວຍ ແກ້ດ້ວຍການສວດມົນຖືສິນປະຕິບັດທຳ. ຂໍໃຫ້ເປັນບຸນ ຂໍໃຫ້ເປັນກຸສົນ ໃຫ້ບຸນນຳຄ້ຳຊູ ໃຫ້ມີໂຊກມີລາບ ສຸຂະພາບແຂງແຮງ ໂຊກດີ ເປັນເສດຖີ ສຳເລັດ ສຳເລັດ ສຳເລັດທຸກຄົນທຸກທ່ານດ້ວຍເທີ້ນ. ສາທຸ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະ saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສາວຸທັນຕັງ ກິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ມາລາຕິເລກະມະພິຍຸດສິຕະສັບພະລັດຖິງ ໂຄລັມປະນາລະວະກະມັກຂະມະທານະຍັກຂັງ ຄັນທິສຸທັນທະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ນາລາຄິລິງ ຂະຈະວະລັງ ອະຕິອັນທະພູຕັງ ດາວະກິດຈັກຂະມະສະນີວະ ສຸດາລຸນັນຕັງ ເມດຕຳບຸເສກະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ອຸກ ຂີດຕະຂັງຄະມະຕິຫັນທະ ສຸດາລຸນັນຕັງ ທາວັນຕິໂຍສະນະປະທັງຄຸລິມາລະວັນຕັງ ອິດທິພິສັງຄະທະມະໂນ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ກັດຕະວານະກັດຖະປຸດທະລັງ ອິວະກັບປິນິຍາ ຈິນຈາຍະ ທຸດທະວັດຈະນັງ ສະນະກາຍະມັດເຈ ສັນເຕນະໂສມະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ສັດຈັງວິຫາຍະ ມະຕິສັດຈະກະວາທະເກຕຸງ ວາທາພິໂຣປິຕະມະນັງ ອະຕິອັນທະພູຕັງ ປັນຍາປະທີປະສະລິໂຕ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ນັນໂທປະນັດຖະພຸດສະຂັງ ວິປຸທັງ ມະຫິດທິງ ປຸດເຕນະເຖລະພຸດສະເຂນະ ທຳມະພະຍັນໂທ ອິດໂທປະເທສະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ຄາຫະທິດທິພຸດສະເຂນະ ສຸດທານະຫັດຖັງ ບຣຳມັງ ວິສຸດທິສຸຕິເມທິປະກາພິທານັງ ຍານາຄະເຕນະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ເອຕາປິ ພຸດທະຊະຍະມັງຄະລະອັດຖະຄາຖາ ໂຍ ວາຈະໂນ ທິນະທິເນ ສະລະເຕ ມະທັນຕິ ຫິຕະວານະເນກະວິວິທານິ ຈຸປັດທະວານິ ໂມກຂັງ ສຸຂັງ ອະທິກະໄມຍະ ນະໂຣ ສະປັນໂຍ ນະໂມ ເມ ພຸດທະເຕຊະສາ ລັດຕະນັດຕະຍະທຳມິກາ ເຕຊະປະສິດທິປະສິດເທວະ ນາລາຍະປະລະເມສຸລາ ສິດທິບຣຳມາຈະ ອິນທາຈະ ຈະຕຸໂລກາ ກຳພີລະກະກະ ສະມຸດທາ ພູຕຸງ ຄັງຄາຈະ ສະຣຳປະໄຊຍະປະສິດທິພະວັນຕຸເຕ ໄຊຍະໄຊຍະ ທໍລະນີ ທໍລະນີ ອຸດທະທິ ອຸດທະທິ ນາທິ ນາທິ ໄຊຍະໄຊຍະ ກະຄອນລະ ທໍລະນິໄສ ນິໄລໄສ ເສນະເມລຸລາສະພົນ ນໍລະສີ ໄຊຍະໄຊຍະ ກຳພີລະໂສພີ ນາເກນນະນາຄີ ປີສາຈະພູຕະກາລີ ໄຊຍະໄຊຍະ ທຸນນິມິດຕະໂລຄີ ໄຊຍະໄຊຍະ ສິງເຄສຸທາທານະມຸຂະຊາ ໄຊຍະໄຊຍະ ວະລຸນນະໂມຂາຍາຕາ ໄຊຍະໄຊຍະ ຈຳປາທິນາຄະກຸລະຄັນໂທ ໄຊຍະໄຊຍະ ກັດສະພົນລະຕຸລົງ ສຸກະລະພູຊົນສີຫະ ປີກະຕິປາ ໄຊຍະໄຊຍະ ວະລຸນນະໂມຂາຍາຕາ ຊິຕະຊິຕະເສນາລີ ປຸນຍະສຸຕິນໍລະດີ ໄຊຍະໄຊຍະ ສຸຂາສຸຂາຊີວີ ໄຊຍະໄຊຍະ ທໍລະນີທະເລສະທາສຸໄສຍາ ໄຊຍະໄຊຍະ ທໍລະນີສັນຕິສະທາ ໄຊຍະໄຊຍະ ມັງຄະລາລັນຍາພະວັງເຂ ໄຊຍະໄຊຍະ ວະລຸນນະຍັກເຂ ໄຊຍະໄຊຍະ ລັກຂະເສສຸລະພູສະເຕສາ ໄຊຍະໄຊຍະ ບຣຳເມນທະຄະນາ ໄຊຍະໄຊຍະ ລາຊາທິລາຊາໄຊ ໄຊຍະໄຊຍະ ປະທະວິງສັບພັງ ໄຊຍະໄຊຍະ ອະລະຫັນຕາປັດເຈກະພຸດທະສາວັງ ໄຊຍະໄຊຍະ ມະເຫສຸໂລ ອະໂລ ອະລິນເທວາ ໄຊຍະໄຊຍະ ບຣຳມາສຸລະໂຄ ໄຊຍະໄຊຍະ ນາໂຄ ວິລຸລະໂຄ ວິລຸປະໂຄ ຈັນຕິມາລະວິ ອິນໂດຈະເວນະເຕຍໂຍ ຈະກຸເວໂລ ວະລຸໂນ ປິຈາຄິວາໂຍ ຈະປາຊຸນໂນ ກຸມາໂລ ທະລະທະລະໂກ ອັດຖາລະສະມະຫາເທວາ ສິດທິຕາປະອາທະໂຍ ອິສິໂນ ສາວະກາ ສະພະໄຊຍະລາໂມ ພະວັນຕຸເຕ ໄຊຍະທຳໂມ ຈະສັງໂຄ ຈະທັດສະປາໂລ ຈະໄຊຍະກັງ ເອເຕນະໄຊຍະເຕເສນະ ໄຊຍະໂສທິ ພະວັນຕຸເຕ ເອເຕນະພຸດທະເຕເສນະ ໂຫນຕຸເຕ ໄຊຍະມັງຄະລັງ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈຳປາ ປິມະໂຕ ປະລາໄຊໂຍ ອຸໂຄ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ບຣຳມະຄະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈຳປາ ປິມະໂຕ ປະລາໄຊໂຍ ອຸໂຄ ໄຊຍະ ໂພທິມັນເຕ ປະໂມທິຕາ ໄຊຍະທະນາ ອິນທະຄະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈຳປາ ປິມະໂຕ ປະລາໄຊໂຍ ອຸໂຄ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ເທວະຄະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈຳປາ ປິມະໂຕ ປະລາໄຊໂຍ ອຸໂຄ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ ສຸປັນນະຄະນາ ມະເຫສິໂນ ໄຊໂຍ ປິ ພຸດທັດສະ ສິລິມະໂຕ ອະຍັງ ມາລັດສະ ຈຳປາ ປິມະໂຕ ປະລາໄຊໂຍ ອຸໂຄ ໄຊຍັງ ໂພທິມັນເຕ ປະໂມທິຕາ ໄຊຍະທະນາ Mahesino sayopi buddhassa sirīmato ayaṃ mārassa ca pāpimato parājayo ugghosayuṃ bodhimaṇḍe pamoditā jaya tadā sabrahmagaṇā mahesino. Jayanto bodhiyā mūle sakyānaṃ nandivaḍḍhano evaṃ tvaṃ vijayo hohi jayassu jayamaṅgale aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇā padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. Suṇantu bhonto ye devā asmiṃ ṭhāne adhighāyukā sadā hontu sukhitā hontu sabbadā rakkhantu sabbasattānaṃ rakkhantu jinasāsanaṃ. Yā kāci patthavā tesaṃ sabbe pūrentu manorathā yuttakāle pavassantu vassaṃ vassāvalāhakā rogā cupaddavā tesaṃ nivārentu ca sabbadā kāyasukhaṃ cittisukhaṃ arahantu yathārahaṃ. Imasmiṃ ມົງຄົນຈັກກະວານທັງແປດທິບປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ພຸດທະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ອິມັດສະມິງ ມົງຄົນຈັກກະວານທັງແປດທິບປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ທຳມະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ອິມັດສະມິງ ມົງຄົນຈັກກະວານທັງແປດທິບປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ປັດເຈກະພຸດທະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ອິມັດສະມິງ ມົງຄົນຈັກກະວານທັງແປດທິບປະສິດທິ ຈົ່ງມາເປັນຫຼັກກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວອານາຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັງຄະຊາລະປະລິເຂດເຕ ຣັກຂັນຕຸ ສຸຣັກຂັນຕຸ. ສັບພະ pacchissāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Me te baho ati buddha baho namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື sampaṭicchāmi nāsassi vo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ອາອາ ລືລື sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Miteva honti buddhamāya. Namo buddhāya viradayo viragonāyaṃ virahiṃsā virarasī virarasā viraitthiyo buddhassa ມານິ ມະມະ ພຸດທັດສະ ສະວະຫົງ ສຳປະຕິດສາມິ ເປັງເປັງ ປະປະ ເລີເລີ ສຳປະຕິດສາມິ ນັງ ສັງສີ ໂມ ພົມມາຈະມະຫາ ເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕວະໂຫນຕິ ພຸດທະມະຫາໂຫ ນະໂມພຸດທາຍະ ພະລາທາໂຍ ວິລະໂຄນາຍັງ ວິລະຫິງສາ ວິລະລາສີ ວິລະ ລາສາ ວິລະ ອິລິໂຍ ພຸດທັດສະມານິ ມະມະ ພຸດທັດສະ ສະວະຫົງ ສຳປະຕິດສາມິ ເປັງເປັງ ປະປະ ເລີເລີ ສຳປະຕິດສາມິ ນັງ ສັງສີ ໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕວະໂຫນຕິ ພຸດທະມະຫາໂຫ ນະໂມ ພະລາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະ ລາສີ ວິລະລາສາ ວິລະອິ ລິໂຍ ພຸດທັດສະມານິ ມະມະ ພຸດທັດສະ ສະວະຫົງ ສຳປະຕິດສາມິ ເພັງເພັງ ພາພາ ອາອາ ເລີເລີ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະພີຕິ ອິ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນະສະ ສັດໂທ ປາປະກະໂຫ ຕຸ ສຸປິນະ ອະຄັນຕັງ ພຸດທານຸພາເວນະ ວິນາສະມິນຕຸ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນະສະ ສັດໂທ ປາປະກະໂຫ ຕຸ ສຸປິນະ ອະຄັນຕັງ ທຳມານຸພາເວນະ ວິນາສະມິນຕຸ ຍັນຕຸນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນະສະ ສັດໂທ ປາປະກະໂຫ ຕຸ ສຸປິນະ ອະຄັນຕັງ ສັງຄານຸພາເວນະ ວິນາສະມິນຕຸຕິ. ກະລະນີຍະມັດຕະກຸສະເລນະ ຍັນຕັງສັນຕັງປະທັງອະພິສະເມຈະ ສັກໂກ ໂອໂສຈະໂສ ໂອໂສຈະໂສ ວະໂຈຈະສະມຸດໂທ ອະນະຕິມານີ ສັນຕຸສັກໂກຈະ ສຸປະໂລຈະ ອະປະກິດໂຈຈະ ສັນນະໂອຄະວຸດຕິ ສັນຕິນທະຣິໂຍຈະ ນິປາໂກຈະ ອະປະກັບໂປ ກຸເລສຸ ອະນະນຸຄິໂຕ ນະຈະໂກຕັງ ສະມະຈະເລ ກິນຈິເຍນະ ວິນຍູປະເລ ອຸປຸງປະວະເທຍຸງ ສຸຂີໂນ ວະ ເຂມິໂນ ໂຫນຕຸ ສັບເພສັດຕາ ພະວັນຕຸ ສຸຂີຕາຕາ ເຍກິນຈິປານະພູຕາຕິ ທັດສະວະທະວະ ອະນະວະເສສາ ດີກະວະເຍ ມະຫັນຕະວະ ມັດຊິມະຣາຊະກາ ອະນຸກະທຸຣາ ທິຕະວະເຍຈະ ອະທິຕາເຍຈະ ທຸເຣວະສັນຕິ ອະວິທຸເຣ ພູຕາວະ ສຳພະເວສີວະ ສັບເພສັດຕາ ພະວັນຕຸ ສຸຂີຕາຕາ ນະປະໂລປະຣັງ ນິຄຸເພທະ ນະຕິມັນເຍຕະ ກະຕະຕິນັງ ກິນຈິປະຍາໂຣສະນະ ປະຕິຄາສະນະ ນັນຍະມັນຍະສາ ທຸກຂະມິເສຍຍະມະຕາ ຍັດຖານິຍັງ ພຸດທັງ ອາຍຸສາ ເອກະພຸດທະມະນຸຣັກເຂ ເອວັມປິ ສັບພະພູເຕສຸ ມານະສຳພະວະເຍ ອະປະລິມານັງ ອຸທັງ ອັດຖະຈັດຕາຣີນັນຈະ ສຳປະທັງ ອະມິງ ມານະສຳພະວະເຍ ອະປະລິມານັງ ອຸທັງ ອັດຖະຈັດຕາຣີນັນຈະ ອະສຳປະທັງ ອະເວຣັງ ອະສຳປະທັງ ຕິທັນຈະຣັງ ນິສິໂນ ວະ ຊະຍະໂນ ວະ ຍາວະທັດສະ ວິກະຕະມິນໂທ ເອຕັງ ສັນຕິງ ອະທິຖາຍະ ພຣະມະເມຕັງ ວິຫາຣັງ ອິທະມະໂຫຕິ ຕິນຈະ ອະນຸປະກຳມະ ສີລະວະທັດສະເນນະ ສຳປັນໂນ ກາເມສຸ ວິໄນນະ ເຂຕັງ ນະເທສັນຕຸ ກະປະສະຍະ ປຸຣານິຕາຣິ ກະລະນີຍະ ເມດຕາສຸຕັງ ເມດຕາກະລຸນາ ມຸຕຸຕາ ອຸເບກຂາ ສັບເພສັດຕາ ສຸຂິຕາ ໂຫນຕຸ ສັບເພສັດຕາ ອະເວຣາ ໂຫນຕຸ ສັບເພສັດຕາ ພະຍາປາສາ ໂຫນຕຸ ສັບເພສັດຕາ ອະນີກາ ໂຫນຕຸ ສັບເພສັດຕາ ສຸຂີ ອັດຕານັງ ປະລິຫາຣັນຕຸ ສຸຂີ ສຸຂີ. ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ລຳດັບຕໍ່ໄປ ຂະຫຍັບຂະເຍີນເຂົ້າທີ່ເຂົ້າທາງ ນັ່ງສະມາທິພາວະນາ ກຳນົດລົມຫາຍໃຈເຂົ້າອອກ ພຸດໂທ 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 ໃນຈິດໃນໃຈ. ເມື່ອກີ້ນີ້ເຮົາໄດ້ສວດມົນພາວະນາ, ລຳດັບຕໍ່ໄປກໍຈະເລີນສະຕິກຳມະຖານ, ດຶງລົມຫາຍໃຈເຂົ້າຢູ່ກັບເນື້ອກັບຕົວກັບຈິດກັບໃຈ, ສັງລວມກາຍວາຈາໃຈ, ຍືດຕົວໃຫ້ຕົງໆ, ດຳລົງສະຕິໜ້າ ເບິ່ງລົມຫາຍໃຈເຂົ້າອອກ ມັນສຳຜັດກັບປາຍຈະມູກ ປາຍຫູດັງ ຫຼືວ່າຖ້າພາສາທາງທຳເຂົາເອີ້ນວ່າອານາປານະສະຕິ, ຖ້າພາສາທາງໂລກເຮົາ ພາສາພື້ນບ້ານເອີ້ນວ່າເບິ່ງລົມຫາຍໃຈ ໃຫ້ມັນສຳຜັດກັບຈະມູກ ຫູດັງ. ເຮົາຫາຍໃຈເຂົ້າຍາວ ກໍຮູ້ວ່າຫາຍໃຈເຂົ້າຍາວ, ເຮົາຫາຍໃຈເຂົ້າສັ້ນ ກໍຮູ້ວ່າຫາຍໃຈເຂົ້າສັ້ນ. ຕອນທີ່ໄດ້ໄປຝຶກ ໄປຮຽນ ໄປປະຕິບັດກັບພໍ່ແມ່ຄູບາອາຈານ, ໂດຍສະເພາະກັບສາຍຫຼວງປູ່ໝັ້ນ, ສາຍກຳມະຖານ, ເພິ່ນຈະເນັ້ນໜັກເນັ້ນໜາເລື່ອງການພາວະນາ. ເບື້ອງຕົ້ນ ກ່ອນຊິເຂົ້າສ້າງບຸນ ກ່ອນຊິເຂົ້າສ້າງບາລະມີ ໃຫ້ເຮົານີ້ນະ ໄຫວ້ພະ ສວດມົນ ຮັບສິນ ໃຫ້ມັນລຽບຮ້ອຍ ໃຫ້ຈິດໃຫ້ໃຈມັນຢູ່ກັບເນື້ອກັບຕົວ ຢູ່ກັບບົດສັນເສີນ ຢູ່ກັບຄຳບໍລິກຳ. ພໍເຮົາໄດ້ໄຫວ້ພະ ຈິດໃຈເຮົາມັນເລີ່ມເປັນສະມາທິແລ້ວ ເຮົາມາຈະເລີນວິປັດສະນາກຳມະຖານຕໍ່ ເຮົາມາຈະເລີນສະຕິຕໍ່ ມັນກໍຈະສະຫງົບ. ແຕ່ຖ້າເຮົາມາຈະເລີນກຳມະຖານ ຈະເລີນສະຕິເລີຍນີ້ ໃຈມັນບໍ່ສະຫງົບ. ມັນຕ້ອງ ຝຶກໃຈ ເພາະວ່າແຕ່ລະມື້ ແຕ່ລະມື້ເຮົາໄດ້ໃຊ້ຊີວິດຢູ່ກັບທາງໂລກ ຖ້າເຮົາມາເຮັດປຶບເລີຍນີ້ ໃຈມັນບໍ່ສະຫງົບ. ແຕ່ຖ້າເຮົາມາສວດມົນ ເຮັດໃຫ້ໃຈມັນນີ້ຢູ່ກັບບົດສວດມົນ ເຮັດໃຫ້ໃຈມັນນີ້ອ່ອນລົງກ່ອນ. ເອີ້ນວ່າ ຖ້າພາສາບ້ານເຮົາເອີ້ນວ່າ ເຮັດໃຫ້ໃຈຂອງເຮົານີ້ມັນສະຫງົບ, ເຮັດໃຫ້ໃຈຂອງເຮົານີ້ມັນເມື່ອຍກ່ອນ. ເວລາມານັ່ງສະມາທິນີ້ ມັນຈະມິ່ງເຂົ້າ. ຖ້າຜູ້ໃດໄດ້ສະມາທິນະ, ຜູ້ໃດຝຶກເປັນ ຄັກ ສະຫງົບ ດັບຄວາມໂກດ ດັບຄວາມໂລບ ເກີດສະຕິ ເກີດປັນຍາ. ເພາະວ່າສະມາທິນີ້ນະ ສາມາດດັບກິເລດຕັນຫາໃນຈິດໃນໃຈຂອງເຮົານີ້ໄດ້. ສະມາທິນີ້ປຽບສະເໝືອນເໝືອນກັບແບັດ ເປັນບ່ອນຊາດແບັດ ເປັນບ່ອນເກັບພະລັງຈິດ ເປັນບ່ອນເກັບພະລັງໃຈ ໃຫ້ໄດ້ຝຶກ ໃຫ້ໄດ້ປະຕິບັດຢ່າງນ້ອຍໆ ມື້ລະ 5 ນາທີ 10 ນາທີ. ຂີ້ຄ້ານກະເຮັດ ໝັ່ນກະເຮັດ ຕື່ນຂຶ້ນມາປຸບ ໃຫ້ໄດ້ເຮັດໂລດ. ອີ່ຫຍັງກະຢ່າ ຕື່ນມາປຶບ ໃຫ້ໄດ້ນັ່ງເບິ່ງລົມຫາຍໃຈ ຫຼືວ່າກຳນົດພຸດໂທ ພຸດໂທ. ເອີ້ນວ່າເອົາສະມາທິ ເອົາສິນ ເອົາທຳລ້າງໜ້າ ເອົາພາວະນາລ້າງໃຈ ແລ້ວຄ່ອຍໄປລ້າງໜ້າແປງຟັນໄປຕາມພາສາທາງໂລກ. ຜູ້ໃດທີ່ຝຶກ ຜູ້ໃດທີ່ປະຕິບັດໄດ້ ສຸດຍອດແຫ່ງຄົນ. ຫຼວງພໍ່ ຄູບາອາຈານ ເພິ່ນເຮັດວຽກ ເພິ່ນເຮັດງານ ເພິ່ນຖວາຍງານເພື່ອພະພຸດທະສາສະໜາ. ເພິ່ນລ້ຽງພະ ລ້ຽງຈົວ ລ້ຽງເນນເປັນພັນເປັນຮ້ອຍ ເພິ່ນກະໃຊ້ສະມາທິນີ້ແຫຼະ ໃຊ້ຈະເລີນກຳມະຖານ ຝຶກສະຕິ. ໃນເມື່ອມັນເກີດລິດເກີດເດດ ເກີດອະພິນິຫານ ເພິ່ນກະສ້າງໂບດ ສ້າງສາລົງສາລາ ບຳລຸງພະພຸດທະສາສະໜາ. ເຄີຍໄປຢູ່ກັບຫຼວງພໍ່ ຫຼວງພໍ່ໃຫຍ່ ຄູບາອາຈານ ເພິ່ນສ້າງໂບດ ສ້າງສິມ ສ້າງສາລາ ສ້າງເຈດີ. ເພິ່ນບອກວ່າມີເງິນແຕ່ 200 ບາດ. ລູກສິດກໍຖາມວ່າ ຫຼວງພໍ່ ຫຼວງພໍ່ ຫຼວງພໍ່ຈະເອົາເງິນມາຈາກທີ່ໄໜສ້າງ? ຫຼວງພໍ່ຊິເອົາເງິນມາແຕ່ໃສສ້າງ? ຫຼວງພໍ່ເພິ່ນບອກວ່າ ເງິນມັນຢູ່ກັບເທວະດາ ເງິນນີ້ມັນຢູ່ກັບເທວະດາ. ຖ້າເຮົາເຮັດດີ ທຳດີ ເວົ້າດີ ຄິດດີ ຊີວິດຂອງເຮົາກໍດີ ຄົນດີໆ ມັນກໍເອົາເງິນດີໆມາໃຫ້. ເທວະດາເພິ່ນເອົາເງິນມາໃຫ້ ກໍຈັ່ງຊີ້ລະ. ອັນອື່ນອັນໄກບໍ່ເວົ້າ ຄືພະອາຈານເວົ້າເບື້ອງຕົ້ນ ເທວະດາກໍຄືໃຜ? ຄືຜູ້ທີ່ມີສິນ ຄືຜູ້ທີ່ມີທຳ ຜູ້ທີ່ພ້ອມທີ່ຈະສະຫຼະທານ ຜູ້ທີ່ພ້ອມທີ່ຈະກິນ ຜູ້ທີ່ຈະທານ ນັ້ນແຫຼະຄືເທວະດາ. ແຕ່ພະຍາມານລະບັດນີ້ ຖ້າພະຍາມານລະແມ່ນໃຜ? ພະຍາມານ ພະຍາມານກໍຄືກິເລດຕັນຫາ ຫຼືວ່າຄົນອິດສາບັງບຽດ ຄົນທີ່ຈ້ອງຈັບຜິດ ອັນນັ້ນພະຍາມານ. ພະຍາມານກໍບໍ່ແມ່ນເຂົາຊົ່ວເດ້ ເຮົາເຂົ້າໃຈໃໝ່ເດີ້. ພະຍາມານບໍ່ແມ່ນຊົ່ວ ບໍ່ແມ່ນຮ້າຍ ແຕ່ເປັນເຄື່ອງພິສູດຈິດໃຈຂອງເຮົາໃຫ້ມັນເຂັ້ມແຂງ. ບາງຄົນວ່າ ໂອ້ ຊົ່ວຄືມານ ບໍ່ແມ່ນ. ໃຫ້ເຂົ້າໃຈ ພະຍາມານນີ້ຄືເປັນເຄື່ອງທົດສອບ ໃຈເຂົ້າເລິກໆກ່ອນ. ໂອ້ ພະຍາມານນີ້ມັນແຮງອີ່ຫຼີເວີຍ. ເທດໄປວ່າເລື່ອງພະຍາມານ ຕູກໍຈົນດັບ. ນີ້ລະພະຍາມານ ອັນນີ້ກໍມານອີກຢ່າງໜຶ່ງເລີຍ. ເທດຢູ່ນີ້ ເວົ້າຢູ່ນີ້ເກືອບ 2 ຊົ່ວໂມງ ເວົ້າເຖິງພະຍາມານ ພະຍາມານຄຽດແຮງ. ແຕ່ກໍພໍດີ ພະອາຈານກໍຕຽມພະລັງມາດີ ຕຽມໄມມາສຳລອງອັນໜຶ່ງ. ຂ້ອຍຮູ້ແລ້ວພະຍາມານຕ້ອງມາ ຂ້ອຍກໍຕ້ອງດັກພະຍາມານກ່ອນ. ນີ້ ພະຍາມານນີ້ບໍ່ແມ່ນເຂົາຊິເຮັດອັນອື່ນນະ ແມ່ອອກ ເຂົາເຮັດທົດສອບຈິດໃຈຂອງເຮົາ. ຕອນພະອາຈານໄປຢູ່ກັບຄູບາອາຈານ ເພິ່ນພານັ່ງສະມາທິ ເພິ່ນພາສວດມົນ ພະອາຈານກໍສັງເກດ ປະ ຍາພໍ່ນີ້ຄືມັນພານັ່ງສວດມົນດົນແທ້. ພິກແລ້ວພິກອີກ ພິກອີກ ພິກແລ້ວ ຢຽດຊ້າຍຢຽດຂວາ ຢຽດໜ້າຢຽດຫຼັງ ເຈັບຂາ ຈົ່ມແລ້ວໄດ໋ບາດນີ້. ຄິດໃນໃຈ ກຳລັງຊິຄິດ ໂອ້ ຍາພໍ່ ຄືມັນສວດມົນດົນແທ້ ບົດນີ້ຕໍ່ບົດໜ້າ ບົດໜ້າຕໍ່ບົດເນີ. ຍາພໍ່ເພິ່ນບອກ ເອີ ຝຶກເອົາ ຝຶກເອົານະ. ພໍ່ອອກແມ່ອອກກໍຄືກັນເດີ ໃຫ້ເຮົາຝຶກຈິດຝຶກໃຈ ຫຼັກໆຄືໃຫ້ຝຶກສະຕິນີ້ແຫຼະ. ຖ້າສະຕິ ຫຼືວ່າເຮົາໄດ້ສະມາທິນີ້ນະ ບຸນເຮົາກໍຈະເປີດ ບາລະມີເຮົາກໍຈະເປີດ ພໍ່ອອກ ຍາດໂຍມ. ຖ້າເຮົາມີບຸນນະ ເຮົາອະທິຖານບໍ່ ເອົາ ແຫ່ງຈິດອະທິຖານນີ້ລະ ຖ້າຜູ້ໃດມີສິນມີທຳ ມີສະຕິ ມີປັນຍານະ ຫຼືວ່າມີບຸນທີ່ຕຽມພ້ອມນະ ຖ້າອະທິຖານດີໆນະ ສະເທືອນຮອດແຜ່ນດິນ ສະເທືອນຮອດຟ້າ ສະເທືອນຮອດເທວະດາ ແຫ່ງຈິດອະທິຖານ. ແຕ່ຖ້າຜູ້ບໍ່ມີສິນ ບໍ່ມີທຳ ບໍ່ມີຫຼັກທຳຢູ່ໃນປະຈຳໃຈ ອະທິຖານໄປໂລດ ອະທິຖານຈັ່ງໃດກໍບໍ່ສຳເລັດ. ເພາະຫຍັງ? ເພາະເຮົາຂາດສິນຂາດທຳ. ແຕ່ຖ້າຜູ້ໃດມີສິນມີທຳ ຫຼັກທຳປະຈຳໃຈ ອະທິຖານປຶບນີ້ ເທວະດາເພິ່ນຍົກມືສາທຸ. ບໍ່ຕ່າງກັບຄົນນີ້ລະ ເທວະດາກໍໄດ້. ຄົນກໍຄືມາຈາກເທວະດາ, ເທວະດາກໍມາຈາກຄົນ. ເທວະດາກໍຖ້າເຮັດແນວບໍ່ດີກໍຕົກນະລົກຄືເກົ່າ. ຄົນກໍຖ້າເຮັດບໍ່ດີກໍຕົກນະລົກ. ແຕ່ຖ້າເຮັດດີທຳດີນີ້ ເກີດໄປກໍເກີດເປັນເທວະດາ ຫຼືວ່າຖ້າມີສຳມາທິດຖິຈົນເຖິງໂສດາບັນ ອະນາຄາມີ ສະກິທາຄາມີ ກໍຈົນພຸ້ນລະ ເຖິງພະນິບພານນະ. ນີ້ລະ ເຮົາມານັ່ງຢູ່ນີ້ນະ ເປັນຫົນທາງແຫ່ງຂຶ້ນສູ່ເທວະດາເດ້ ເປັນຫົນທາງສູ່ພະນິບພານ. ຖ້າເຮົາບໍ່ມານັ່ງຈັ່ງຊີ້ ບໍ່ມາຝຶກຈັ່ງຊີ້ ມັນກະບໍ່ກໍ່ກະແສບຸນ ບໍ່ກໍ່ກະແສກຸສົນ. ພະອາຈານຢ້ຳໜັກຢ້ຳໜາໃຫ້ສວດມົນພາວະນາ ໂດຍສະເພາະຄາຖາເງິນລ້ານ. ຄາຖາເງິນລ້ານ ຫຼວງພໍ່ລືສີລິງດຳເພິ່ນວ່າເປັນຄາຖາປັດເປົ່າອຸປະສັກ. ປັດເປົ່າອຸປະສັກ ເປັນຄາຖາເປີດໂຊກເປີດລາບ ເປັນຄາຖາດຶງດູດສິ່ງດີໆເຂົ້າມາໃນຊີວິດ. ເຮົາເຮັດຫຍັງກໍມີໝົດອຸປະສັກ ມີໝົດບັນຫາ, ແຕ່ຖ້າເຮົາສວດຄາຖາເງິນລ້ານນີ້ປັດເປົ່າ. ເຫັນບໍ່ ພະອາຈານນີ້ ມີອຸປະສັກ ມີບັນຫາ ແຕ່ພະອາຈານສວດຄາຖາເງິນລ້ານ ແລ້ວກໍຍິ້ມສູ້ຢ່າງດຽວແນ່ ອຸປະສັກເຫຼົ່ານັ້ນຜ່ານພົ້ນມາໝົດ. ບັດນີ້ຄາຖາເລກລາບນີ້ ໂຊກລາບວາສະໜາ ນັ່ງຢູ່ຊື່ໆ ໂຍມຍັງເອົາເງິນມາຖວາຍ ກໍຍ້ອນຫຍັງ? ຍ້ອນມີໂຊກ ຍ້ອນມີລາບນະ. ເມື່ອກີ້ນີ້ກໍແມ່ອອກຖວາຍປັດໄຈ ພໍ່ອອກຖວາຍປັດໄຈຄ່ານ້ຳຄ່າໄຟ 5 ລ້ານກີບນີ້. ຖ້າເຮັດວຽກນີ້ຈັກເດືອນຈັ່ງໄດ້ 5 ລ້ານ? ຖ້າເປັນເດືອນພຸ້ນແຫຼະ. ອັນນີ້ເຮົາສວດມົນພາວະນານີ້ ໂຍມເຂົາມີຈິດສັດທາເຂົາມາຖວາຍ ແລ້ວກໍຍັງມາຖວາຍກະໂຫຼ ຖວາຍກະເບື້ອງອີກນີ້ ເອີ້ນວ່າຄາຖາເລກໂຊກເລກລາບ. ບາງຄົນກໍຖາມວ່າ ອາຈານ ອາຈານ ຂ້ານ້ອຍສວດນີ້ນະ ສວດຈັ່ງໃດດວງມັນຈັ່ງເຮັງ ສວດຈັ່ງໃດດວງມັນຈັ່ງປັງ? ພະອາຈານບອກວ່າ ໄປສວດມາກ່ອນ ປັດຈັດຕັງ ເວທິຕະໂພ ຮູ້ໂດຍສະເພາະຕົນເອງ. ເຫັນໝູ່ສວດ ແລ້ວກໍຢາກສວດນຳເຂົາ, ເຫັນໝູ່ພາວະນາ ແລ້ວກໍພາວະນາ ຢາກພາວະນານຳເຂົາ. ຢາກຊື່ໆ ແຕ່ບໍ່ສວດຈັກເທື່ອ, ຢາກຊື່ໆ ແຕ່ບໍ່ພາວະນາ ມັນກໍບໍ່ໄດ້. ສະໄໝຄູບາອາຈານເພິ່ນສວດມົນ ເພິ່ນປະຕິບັດທຳ ເທວະດາມາສາທຸການນຳໃດ. ເຫັນບໍ່? ໂດຍສະເພາະສາຍປະຕິບັດ ສາຍຫຼວງປູ່ໝັ້ນ ເທວະດານີ້ມານັ່ງສະມາທິ. ເຮົາກໍອາດບໍ່ແນ່ໃດ ເທວະດາປະຈຳກາຍປະຈຳຕົວເຮົານີ້ ເຫັນບໍ່? ພະອາຈານໄດ້ອັນເຊີນເທວະດາລົງມານີ້ ເພິ່ນລົງມາຍົກມືສາທຸ. ໂດຍສະເພາະວັດເຮົານີ້ ແຮ່ງເປັນວັດທີ່ເກົ່າ ເປັນວັດປ່າຊ້າເນາະ ແລ້ວກໍໃກ້ກັບວັດເກົ່າແກ່ ກໍຄືວັດອາຈານເກດ. ຢູ່ພຸ້ນບໍ່ໄດ້ສວດມົນ ຢູ່ພຸ້ນບໍ່ໄດ້ພາວະນາ ເຂົາກໍລົງມາທາງພີ້ລະ. ເອົ້າ ໄປຟັງເທດຟັງທຳອາຈານລິນເບິ່ງດູ ມື້ນີ້ເພິ່ນເທດເລື່ອງຫຍັງ ມື້ນີ້ເພິ່ນສວດມົນບົດຫຍັງ ນີ້ ກໍຄືເຮົານີ້ລະບໍ ເຮົາກໍພາກັນ ເຖິງແມ້ລົດຕິດລົດອັນນັ້ນກໍຟ້າວມາ ຟ້າວມາສວດມົນ. ເທວະດາກໍຄືກັນແມ່ອອກ ເຮົາກໍຢາກໄດ້ບຸນ ເຮົາກໍຢາກໄດ້ກຸສົນຄືເຂົາ ຄືກັນນັ້ນແຫຼະ. ນີ້ລະ ຖ້າຜູ້ໃດບໍ່ສວດມົນ ຖ້າຜູ້ໃດບໍ່ພາວະນາ ຖ້າຜູ້ໃດບໍ່ປະຕິບັດສິນ ບໍ່ປະຕິບັດທຳ ມັນກໍຈະແປກກວ່າໝູ່ ມັນກໍຈະແຕກຕ່າງໝູ່. ແຕ່ຖ້າຜູ້ໃດມີສິນ ຖ້າຜູ້ໃດມີທຳ ມັນກໍສັງລວມກາຍ ສັງລວມວາຈາ ສັງລວມໃຈ. ຈິດໃຈມັນນີ້ມີແຕ່ຢາກກິນ ມີແຕ່ຢາກທານ. ກໍຄືກັບອອກຕົນຍາດໂຍມ ໂຍມພໍ່ໂຍມແມ່ມານີ້ແຫຼະວ່າ ມາຮອດແຕ່ລະມື້ກໍ ໂອ້ຍ ມາເຫັນອາຈານລິນແລ້ວ ຢາກກິນຢາກທານ ຢາກສ້າງຢາກສາ ເພິ່ນໄດ້ສ້າງໄດ້ສາ ເພິ່ນເຮັດແທ້ທຳຈິງເນາະ. ສາລາແຕ່ກ່ອນກະເປັນຄອກງົວເກົ່າ ເພິ່ນກະມາປ່ຽນເປັນຕົກຕອກຕົກແຕ່ງໃຫ້ງົດໃຫ້ງາມ ໃສ່ກະບອກກະເບື້ອງ ປູພອກປູພື້ນ ຂີ້ງອກຂີ້ງົວຕັກຖິ້ມໃຫ້ໝົດ. ຍັງເຫຼືອຕອນນີ້ເຫັນບໍ່ ປູຄອກປູກະລອກກະໂຫຼ ສ້າງສວນເຄາະດັງປອກໆແປກໆ ຕື່ນມາແຕ່ 6 ໂມງເຊົ້າມາເຮັດ ເຮັດ ພາກັນເຮັດທຳ ກຳລັງຊິແລ້ວລະນະ. ບາດນີ້ຖານພະພຸດທະຮູບເຮົາ ກະນາຍຊ່າງເພິ່ນກະກຳລັງເທ ກຳລັງນະ ຫ້ອງນອກຫ້ອງນ້ຳແມ່ນຫຍັງເຮົາເຮັດ. ໂອ້ ຕອນນີ້ນະ ຈັດງານໃຫຍ່ກໍສາມາດຈັດງານໄດ້ລະ. ເພາະວ່າຫຍັງ ເຮົາກຳລັງປັບປຸງພື້ນຖອກພື້ນທີ່. ບາດນີ້ຄົນທີ່ໄດ້ແມ່ນໃຜ? ກໍຄືຕົວຂອງເຮົານີ້ລະ ເຮົາມາໃຊ້ເອງ. ພະອາຈານຍັງບອກວ່າ ຖ້າຜູ້ໃດຢາກຈະເລີນໃນຊີວິດນະ ໃຫ້ຫາທີ່ຍຶດໜຽວຈິດໃຈ ຫາຄູບາອາຈານຍຶດໜຽວຈິດໃຈ. ຖ້າເຮົາບໍ່ມີຄູບາອາຈານ ບໍ່ມີທີ່ເຄົາລົບນັບຖືນີ້ນະ ເຈົ້າຊິມີເງິນ ເຈົ້າກໍບໍ່ມີຄວາມສຸກ. ແຕ່ຖ້າເຮົາມີທີ່ຍຶດໜຽວຈິດໃຈ ມີທີ່ເພິ່ງ ຢ່າງນ້ອຍໆ ເຮົາບໍ່ປະສົບຜົນສຳເລັດ ຢ່າງນ້ອຍໆ ເຮົາຜິດຫວັງ ເຮົາກໍຍັງເຂົ້າໄປຫາຄູບາອາຈານ ພໍໃຫ້ໄດ້ເພິ່ນປອບຈິດປອບໃຈ ຫາຊີ້ທິດແນະແນວທາງ. ພະອາຈານນີ້ຜ່ານຄູບາອາຈານມານີ້ ລວມໆນີ້ ໂອ້ ບໍ່ຕ່ຳກວ່າ 30-40 ແຕ່ຍັງກາບສະໜິດໃຈບໍ່ໄດ້ ກໍເລີຍໄປຝາກຕົວເປັນລູກສິດຫຼວງພໍ່ວິລິຍັງ. ທີ່ກາບໄດ້ສະໜິດໃຈເພາະວ່າຫຍັງ? ຄູບາອາຈານຢູ່ໃນສາລາເປັນຮ້ອຍເປັນພັນ ເພິ່ນບໍ່ເອີ້ນ ເພິ່ນວ່າ ເອີຍ ພະອົງເລັກໆ ມາຈາກ ສປປ ລາວ ເດີນມານີ້ຊິ ວ່ານະ. ທັງໆທີ່ບໍ່ເຄີຍເຫັນກັນຈັກເທື່ອ ເຮັດໃດເພິ່ນຍັງຮູ້ຊື່ ເຮັດໃດເພິ່ນຍັງຮູ້. ລົງຍົນມາປຶບ ໄປກາບປັບ ເພິ່ນເອີ້ນມາປຶບ ນີ້ ກໍເລີຍນັບຕັ້ງນັ້ນເປັນຕົ້ນມາ ໂອ້ ຄູບາອາຈານອົງນີ້ລະ ທີ່ເຮົາຈະຄວນ ສັກກາລະບູຊາເປັນທີ່ເພິ່ງທາງຈິດທາງໃຈ, ນັບເປັນພໍ່ແມ່ຄູບາອາຈານ. ນັບແຕ່ນັ້ນເປັນຕົ້ນມາ ຊີວິດດີຂຶ້ນ ດີຂຶ້ນ ດີຂຶ້ນ, ມີຊື່ມີສຽງ, ມີລູກສິດລູກຫາ, ມີຄົນເຄົາລົບນັບຖື, ເດີນທາງຕາມແນວທາງປະຕິປະທາພໍ່ແມ່ຄູບາອາຈານ. ນີ້ລະເຂົາເວົ້າ ຖ້າໄປໃສເຂົາເອີ້ນວ່າແບບສິດມີຄູ. ແຕ່ຖ້າສິດບໍ່ມີຄູລະ ສົມມຸດວ່າເຂົາຖາມ ເອົ້າ ໄອ້ຈົວ ອາຈານເຈົ້າແມ່ນໃຜ? ພໍ່ອອກ ພໍ່ອອກ ອາຈານເຈົ້າແມ່ນໃຜ? ຍາພໍ່ນັ້ນ ຍາພໍ່ນີ້ ຍາພໍ່ນີ້ ເອົາໄປເອົາມາບໍ່ມີຈັກອາຈານເປັນທີ່ເນີ້ຍ. ສົມມຸດວ່າ ໂອ້ ອາຈານຂ້ອຍນີ້ນະ ເພິ່ນຢູ່ວັດນັ້ນວັດນີ້ໃດ໋ ນີ້ ຂ້ອຍສັກກາລະບູຊາເປັນທີ່ເພິ່ງທາງຈິດທາງໃຈ, ຂ້ອຍໄດ້ເງິນໄດ້ທອງ, ຂ້ອຍລ່ຳຂ້ອຍລວຍ, ຂ້ອຍມີຢູ່ມີກິນກໍຍ້ອນເພິ່ນເປັນທີ່ເພິ່ງທາງຈິດທາງໃຈນີ້ນະ. ເຫັນບໍ່? ບໍລິສັດຕ່າງໆ ເພິ່ນລ່ຳເພິ່ນລວຍ ເພິ່ນປະສົບຜົນສຳເລັດ, ເພິ່ນເອົາເງິນໄປຖວາຍຄູບາອາຈານອົງນັ້ນອົງນີ້ ກໍຍ້ອນວ່າເພິ່ນປະສົບຜົນສຳເລັດ. ອັນນີ້ກໍຄືກັນ, ອະນາຄົດຂ້າງໜ້າ ອອກຕົນຍາດໂຍມປະສົບຜົນສຳເລັດ ກໍວ່າ ໂອ້ ໄປສວດມົນຢູ່ວັດປ່າອາຈານລິນເດີ້ ສວດມົນຖືສິນປະຕິບັດທຳນຳເພິ່ນ, ເພິ່ນເທດເພິ່ນສອນ, ເພິ່ນບອກໃຫ້ໃຈເຢັນ, ເພິ່ນບອກໃຫ້ເປັນຄົນມີສິນມີທຳ, ນັ່ງສະມາທິພາວະນາ, ເປັນຄົນບໍ່ລືມບຸນຄຸນ, ເປັນຄົນອົດຄົນທົນ, ເປັນຄົນທີ່ມີສັດຈະວາຈາ, ເຮັດແທ້ທຳຈິງ, ລົງມືເຮັດລົງມືທຳ, ກ້າເຮັດກ້າທຳ, ກ້າເວົ້າກ້າສະແດງອອກ. ນີ້ ມັນກໍປະສົບຜົນສຳເລັດ. ເພາະສະນັ້ນແລ້ວ ອອກຕົນຍາດໂຍມທັງຫຼາຍ, ພະອາຈານຢາກຝາກໄວ້ຕະຫຼອດໆວ່າ ຕື່ນຂຶ້ນມາກໍໃຫ້ເຮັດສະມາທິ, ກ່ອນນອນກໍໃຫ້ເຮັດສະມາທິ. ເຮັດໄປທຳໄປ ຊີວິດຂອງພໍ່ອອກແມ່ອອກຈະປະສົບຜົນສຳເລັດເອງ. ຖ້າຢາກມີຄວາມສຸກ, ຖ້າຢາກມີຄວາມຈະເລີນ, ໃຫ້ມີສິນ ໃຫ້ມີທຳ. ເຈົ້າຊິມີເງິນເປັນຮ້ອຍລ້ານ ພັນລ້ານ, ຖ້າບໍ່ມີສິນບໍ່ມີທຳ, ເຈົ້າກໍຍັງເປັນທຸກຢູ່ດີ. ພະພຸດທະເຈົ້າເພິ່ນຍັງຕັດພະທຳມະເທດສະໜາໄວ້ວ່າ ນັດຖິສັນຕິປະລັງສຸຂັງ, ສຸກອື່ນໃດເລົ່າຈະເທົ່າຄວາມສະຫງົບ. ເພາະສະນັ້ນແລ້ວ ມື້ນີ້ພະອາຈານກໍຂໍອະນຸໂມທະນາສາທຸນຳພໍ່ອອກແມ່ອອກ ໄດ້ມານັ່ງສະມາທິ, ໄດ້ມາສວດມົນ, ໄດ້ມາຮັບສິນ, ໄດ້ມາໄຫວ້ພະສວດມົນພາວະນາ ຢູ່ທີ່ວັດປ່າບຸນນະລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນແຫ່ງນີ້. ຂໍໃຫ້ມີຄວາມສຸກ, ຂໍໃຫ້ມີຄວາມຈະເລີນ, ປະສົບຜົນສຳເລັດ, ປະສົບຜົນສຳເລັດໃນສິ່ງທີ່ປາດຖະໜາ. ພໍ່ປູ່ແມ່ຍ່າ, ປູ່ອົງດຳ ແມ່ຍ່າມະນີຈັນ, ເທບໄດເທວາ, ພະພຸດທະຮູບ, ປາງນາກປົກ, ພະທາດເຈດີ, ບາລະມີເຈົ້າຖິ່ນເຈົ້າຖານ ໄປບັນດົນບັນດານ, ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ, ເປີດດວງການເງິນການງານ ໃຫ້ອອກຕົນຍາດໂຍມປະສົບຜົນສຳເລັດສົມຫວັງ ກາຍະ ວາຈາ ຈິດຕັງ ອະຫັງ ວັນທາ. ປູ່ຍ່າເອີຍ ຊ່ວຍລູກຊ່ວຍຫຼານໃຫ້ປະສົບຜົນສຳເລັດ. ຫາກວ່າປະສົບຜົນສຳເລັດ ລູກຫຼານອອກຕົນຍາດໂຍມກໍບໍ່ລືມບຸນລືມຄຸນນະ ໄດ້ມາກິນມາທານ ໄດ້ມາສ້າງມາສາ ໃຫ້ປູ່ໃຫ້ຍ່າມາລັດຄິວພິເສດ ພິເສດ ເຮັງໆ ລວຍໆ ທຸກຄົນທຸກທ່ານດ້ວຍເທີ້ນ. ສາທຸ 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 ອະນຸໂມທາມິ. ສັບເພສັດຕາ ສັດຕາໂຫນຕຸ ອະເວລາ ສຸຂະຊີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີ້ນ. ກະຕັງປຸນຍັງພະລັງໄມຫັງ ສັບເພພາຄີພະວັນຕຸເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາ ຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອັນຊະລີ. ລຳດັບຕໍ່ໄປ ລູກໂຈລູກເນນ ສາມະເນນ ໄດ້ອັນຊະລີວັນທາຄູບາອາຈານພ້ອມພຽງກັນ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອັນຊະລີ. ທີນີ້ຫັນໜ້າໄປຫາອຸປາສົກອຸປາສິກາ. ໂອ້ ເຈືອສອງອົງນີ້ຂີ້ຮ້າຍໂພດ. ເອົາ ອອກຕົນຍາດໂຍມ ທີນີ້ອຸປາສົກອຸປາສິກາພ້ອມພຽງກັນກາບຄະນະສົງ. ໜຶ່ງ ສອງ ສາມ. ຕຽມຈິດຕຽມໃຈຮັບພອນເດີ. ມື້ນີ້ກໍຂໍອະນຸໂມທະນາບຸນກັບອອກຕົນຍາດໂຍມ ໂດຍສະເພາະກັບໂຮງທານເນາະ. ກໍຄ່ອຍປັບ ຄ່ອຍອັນນັ້ນໃຫ້ເປັນລະບົບລະບຽບຕາມອັນເດີ ແມ່ອອກເດີ. ຊ່ວງນີ້ກໍຊ່ວງປັບລະດູການ ແມ່ອອກ ອາດຈະບໍ່ທ່ວງບໍ່ທັນ ເພາະວ່າ ຄືວ່ານັ້ນລະ ຄົນງານວັດເຮົາກໍບໍ່ມີ ມີແຕ່ຈິດອາສາ. ດຽວພຸ້ນລະ ໃຫ້ເປັນວັດເປັນວາ ລຽບລົງລຽບຮ້ອຍ ມີທີ່ພັກ ມີທີ່ອາໄສ ຄ່ອຍປັບຄ່ອຍປ່ຽນ ແຕ່ກໍຍັງດີ ຍັງໄຄກວ່າເກົ່າ ຍັງໄຄກວ່ານັ່ງຂີ້ຕົມຄືແຕ່ນັ້ນ. ຖາມປະທານວຸດແມ້ ແຕ່ກ່ອນມານີ້ ມາບຸປ່າບຸອັນນັ້ນ ໜາມຍາຄອກຍາຄາ ປັກຖອກປັກທ້າວ ປັກຕອກປັກຕີນກໍບໍ່ສົນ ເພາະວ່າຢາກສ້າງວັດ. ອັນນີ້ເອົາດີແລ້ວລະ ສ່ຳນີ້ເນາະ. ຄ່ອຍປັບ ມາຂ້າງໜ້າພຸ້ນລະ ປີໜ້າແຮ່ງຄັກກວ່ານີ້ໃດ໋. ເອົາ ຖືວ່າເປັນບຸນ ຮັບພອນເດີ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັສສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ດຸກຂະພັດຕາຈະ ນິດດຸກຂະ ພະຍາພັດຕາຈະ ນິດພະຍາ ໂສກະພັດຕາຈະ ນິດໂສກະ ໂຫນຕຸ ສັບເພປິ ປານິໂນ ເອຕາວະຕາຈະ ອັມເມຫິ ສັມພະຕັງ ປຸນຍະສັມປະທັງ ສັບເພ ເທວາ ອະນຸໂມທັນຕຸ ເມດຕາ ກະລຸນາ ມຸທິຕາ ອຸເບກຂາ ສັບເພ ສັດຕາ ສຸຂິຕາ ໂຫນຕຸ ສັບເພ ສັດຕາ ອະເວລາ ໂຫນຕຸ ສັບເພ ສັດຕາ ອະພະຍາພັດຊາ ໂຫນຕຸ ສັບເພ ສັດຕາ ອະນີກາ ໂຫນຕຸ ສັດຕາ ສຸຂີ ອັດຕານັງ ປະລິຫາຣັນຕຸ ສຸຂີ ສຸຂີ ສາທຸ. ເຮັງໆ ລວຍໆ ປັງໆ ໃຫ້ຕັງໄຫຼມາເທມາເດີ. ສາທຸ. ລວຍແລ້ວຢ່າລືມມາສ້າງພະເຈົ້າໃຫຍ່ຊ່ວຍໄດ້ ແມ່ໃຫຍ່ພັນເອີຍ. ສາທຸ. ລຽບຮ້ອຍ ຈົວເຮົາ ຈົວເຮົາມື້ນີ້ດຽວນັ່ງສະມາທິພິເສດອີກເດີ. ຈົວປິດວາຈາກ່ອນເດີ ລູກເກັບອັນນີ້ປິດວາຈາກ່ອນ 10 ນາທີ. ເອົາເຄື່ອງໄປເກັບໄວ້. ຈົວທອງພັນນີ້ບໍ່ແມ່ນຝັນເຂົ້າເຝົ້າພະອິນລະບໍ່? ເອີຍ ເບິ່ງດູ ຖາມເບິ່ງດູ ສາມໂຕແມ່ນຫຍັງເວີຍ? ໂອ້ຍ ຄ່ອຍໆ ລູກ ຄ່ອຍໆ ຄ່ອຍໆ ຄ່ອຍໆ. ຂໍອະນຸຍາດປິດໄລກ່ອນ.